ܐܝܬܠܢ ܫܥܪ̈ܐ، ܫܥܪ̈ܐ ܒܩܪܝ ܠܢ، ܡܝܩܪܐ ܚܕ ܫܡܐ ܪܒܐ ܘܫܡܐ ܒܣܝܡܐ ܘܫܡܐ ܒܬܫܥܝܬܐ ܟܠܗ ܝܕܥ ܠܗ. ܐܒܘ ܓܠܓܡܫ. تفضل. ܗܢܘ ܡܐܡܪܘ ܟܬܒ ܠܝ ܝܘ ܒܝܬ ܢܗܪܝܢ ܥܦܪܝܕܢ ܘܡܝܩܪܘ. ܟܘܡܪܢܘ ܐܘ ܒܝܬ ܢܗܪܝܢ، ܐܘ ܒܝܬ ܢܗܪܝܢ، ܥܦܪܘ ܛܘܒܘ، ܠܘܟ ܪܘܚܡܢܘ، ܐܚܝܐ ܕܝܠ، ܠܫܢܘ ܐܠܘܟ، ܟܕ ܡܘܝܬܢܘ، ܠܒܝ ܐܥܡܘܟ ܘܐܕܝ ܐܠܘܟ، ܟܕ ܡܘܝܬܢܘ، ܠܐܬܪܘܢ ܐܘܬܘ، ܡܘܢ ܓܘ ܟܢܫ، ܠܘܟ ܛܘܥܢܘ. ܠܒܝ ܓܝܙܘ ܡܪܚܩܝ ܕܡܢܘܟ، ܘܐܠܘܟ ܐܠܗܝܩܢܘ ܠܙܠܓܘ ܕܫܡܫܘܟ، ܘܒܗܪܘ ܕܣܗܪܘܟ ܓܪܘܚܢܘ، ܡܕܩܠܐ ܣܘܦܪܘܬ، ܢܗܪ̈ܐ ܪܒܐ ܓܕܫܘܬܢܘ، ܐܠܢܝܢܘܐ ܠܒܒܠ ܐܬܪܘܢ ܐܘܬܘ ܓܕܘ ܥܪܢܘ، ܡܪܕܘܟ ܪܒܝ ܡܥܕܪ ܐܠܝ ܓܕܘ ܥܪܢܘ، ܕܥܘܪܝ ܕܝ ܐܬܪܝ ܬܘܒܐ ܡܝܬܘܢ ܫܝܢܘ، ܘܕܝ ܐܠܝܟܘ. ܝܘܕܝ ܪܒܝ، ܕܐܗܐ، ܟܒܢ، ܐܝܬܠܢ معرض ܒܪܝܐ، ܝܥܢܝ، ܓܠܚܐ. ܕܘܙܘܬܐ ܪܒܐ ܦܠܝܚܐ ܬܡܐ. ܡܢ ܙܥܘܪܘܬܐ ܡܢ ܝܘܡܐ ܕܚܙܐ ܠܝ ܚܠܬܝ ܘܠܐ ܦܠܚܐ ܩܐ ܐܘܡܬܐ ܘܠܐ ܦܠܚܐ ܩܐ ܣܦܪܝܘܬܐ. ܘܠܐ ܝܠܗ ܟܚܐ. ܝܥܢܝ، ܚܕ ܡܢܕܝ ܥܓܝܒܘܬܐ ܝܠܗ، ܒܣ ܡܐ ܠܐ ܝܠܗ ܣܝܘܐ ܫܝ، ܪܒܐ ܦܝܫܐ ܒܫܘܩܐ. ܐܕܝܘܡ ܩܪܝܢ ܠܢ ܚܕ ܡܫܘܚܬܐ ܡܢ ܡܫܘܚܝܬ̈ܐ ܕܐܝܬܠܗ. طبعاً ܐܝܬܠܗ website ܣܘܪܬ. ܠܝܬܠܢ ܟܒܝܪ، ܠܝܬܠܢ ܒܠܟܐ ܗܘܐ ܝܠܗ ܚܕ ܬܪܝ ܐܚܪ̈ܢܐ ܐܝܬܠܗ ܒܠܟܐ website ܣܘܪܬ. ܠܫܢܐ ܕܝܢ. ܟܠܘܟܘܢ ܥܒܪܝܬܘܢ ܓܘܗ، ܢܘܗܕܪܐ ܫܡܗ. ܢܘܗܕܪܐ. ܐܕܝܐ ܕܩܪܝ ܣܘܪܬ ܥܒܪ ܬܡܐ، ܐܝ ܒܠܝܟ ܠܫܢܐ ܪܒܐ ܡܢܕܝܢ̈ܐ ܠܝܟ. ܒܣ ܐܕܝܘܡ ܡܩܕܡ ܠܢ ܚܕ ܡܫܘܚܬܐ. ܦܩܕ ܠܐܟܐ ܪܒܝ ܦܘܠܘܣ. ܗܠܒܬ، ܕܘܙܘܬܐ، ܐܢܐ ܟܬܝܒܐ ܡܢ ܥܝܪܩ ܡܢ ܫܘܪܝ ܚܕ ܡܣܢ ܓܡܐ ܘܐܕܝܐ ܬܠܬܐ ܟܬܒ̈ܐ ܡܫܘܚܬ̈ܐ، ܚܕ ܫܡܗ ܣܒܪܐ ܝܠܗ ܘܐܚܪܢܐ ܗܒܒ̈ܐ، ܣܒܪܐ ܝܥܢܝ أمل، ܗܝܒܝ، ܗܒܒ̈ܐ ܝܥܢܝ أزهار، ܒܪܩܠܐ ܝܥܢܝ صدى، ܘܠܐܟܐ ܥܘܕܒܐ ܚܙܐ ܠܗ. ܘܗܠܒܬ ܟܬܒܐ ܩܪܝܢܐ ܝܠܗ ܣܢܝܩܘܬܐ ܕܡܩܪܢ ܗܘܐ ܠܫܢܐ ܣܘܪܬ ܩܕܡܬܐ ܓܘ ܡܕܝܢܬܐ ܕܠܝܢܫܘܦܝܢܓ. ܩܐ ܗܕܟ ܣܢܝܩܘܬܐ ܚܙܐ ܠܝ إنه ܓܪܓ ܗܘܐ ܠܗ ܟܬܒܐ ܩܪܝܢܐ. ܩܡ ܟܬܒܐ ܡܢ ܕܗܝ ܓܗܐ ܕܝܢ ܫܘܪܝܐ ܡܩܪܘܝܐ، ܐܕܝܐ ܐܝܬ ܠܝ ܫܒܥܐ ܟܬܒ̈ܐ ܕܘܙܘܬܐ. ܡܢ ܨܝܦܪ ܝܡܪܢ ܗܠ ܐܫܬܐ، ܘܗܠܒܬ، ܒܦܠܚܐ ܡܢܕܝܢ̈ܐ ܐܚܪ̈ܢܐ، ܕwebsite ܡܨܝ ܓܫܩܝ ܕܪܫܐ ܐܘ ܗܪ̈ܓܐ ܕܪ̈ܣܬܐ ܓܘܗ، multimedia، ܘܐܡܪܨܘܝܬ̈ܐ، ܘܦܢܝ ܩܐ ܡܠܦܬܐ ܕܠܫܢܐ، ܘܬܗܩܝܬ̈ܐ ܬܘܢܝ̈ܐ، ܘܐܝܬܢ ܡܫܘܪܝܐ ܒܘܬ memory ܐܡܪܚ. Game memories، ܝܥܢܝ ܒܚܬܝ ܠܗ ܟܠܗ ܠܫܢܐ. ܐܢܐ ܚܕ ܡܫܘܚܬܐ ܕܘܙܘܬܐ ܦܘܠܝܛܝܩܝܬܐ ܝܠܗ، ܚܕܟܡܐ ܒܠܟܐ ܪܒܝ ܐܣܟܢܕܪ ܐܡܪ ܚܒܪ̈ܢܐ ܓܪܓ ܗܘܝ ܣܢܝܐ، ܗܠܒܬ ܕܘܙ ܝܠܗ ܪܒܐ، ܐܢܐ ܫܘܪܝܐ ܪܒܐ ܣܢܝܐ ܚܒܪ̈ܢܐ ܓܘ ܥܝܪܩ، ܪܒܐ ܦܫܝܛܐ ܓܘ ܫܪܝܬܐ. ܐܝܢܐ ܓܗܐ ܕܝܢܐ ܫܟܬܒܐ ܟܬܒܐ، ܘܠܡܛܝܐ ܚܕ ܡܫܚܠܐ، مرحلة، ܠܐ ܡܨܬ ܟܠ ܡܢܕܝ ܐܡܪܬ ܠܗ ܚܒܪܐ ܕܠܝܬ ܠܢ ܓܘ ܠܫܢܐ ܕܝܢ، ܕܗܡܙܡܬܐ ܕܠܐ ܡܦܠܚܚ ܠܗ. ܐܝܬܢ ܒܣ ܠܐ ܡܦܠܚܚ ܠܗ. ܩܐ ܗܕܟ ܝܠܗ ܐܠܝܨܐ ܡܓܒܘܪ ܝܠܗ، ܐܨܝܐ ܝܠܗ ܐܡܪܚ ܡܢܕܪܫ، ܟܬܒܐ ܡܦܠܚ ܚܒܪ̈ܢܐ ܝܠܗ ܒܟܠ ܠܫܢܐ. ܦܐ ܩܐ ܗܕܟ ܚܕܟܡܐ ܚܒܪ̈ܢܐ ܚܙܝܬܘܢ ܠܗ ܥܣܩܐ، زحمة، ܒܣ ܡܢܕܪܫ ܦܪܡܘܬܘܢ ܠܗ ܚܫܒܐ. ܐܗܐ ܡܫܘܚܬܐ ܝܠܗ ܫܡܗ ܣܝܦܐ ܥܠ ܥܡܢ ܬܢܝܐ. ܝܠܗ ܬܕܝܐ. ܫܟܠܐ ܒܪ ܒܪܝܐ، ܐܪܥܐ ܕܒܝܬ ܢܗܪܝܢ ܫܘܝܐ. ܡܠܐ ܛܢܦܘܬܐ ܙܪܥܐ ܕܙܝܘܢܐ، ܪܚܫܐ ܕܒܪܝܐ، ܣܦܝܩܐ ܕܡܪܕܘܬܐ، ܟܢܫܐ ܕܚܢܦܘܬܐ، ܣܝܦܐ ܥܠ ܥܡܢ ܬܢܝܐ. ܡܢ ܦܠܬܐ ܕܐܬܘܪ، ܫܠܛܡ ܠܗ ܐܪܥܢ ܪܗܝܒܝܐ، ܟܘܪܕܪܐ ܣܝܦܐ، ܥܠ ܩܕܠܐ ܕܟܢܫܢ ܟܠܝܐ. ܒܢܬܢ ܒܙܬܐ، ܕܥܘܫܢܐ ܕܚܢܦܘܬܐ ܗܘܝܐ. ܟܒܝܫܝܐ ܕܐܪܥܢ ܡܩܘܕܐ ܠܩܝܢܐ ܘܚܝܐ، ܘܐܚܢܢ ܒܣܦܪܐ ܠܦܘܪܩܢܐ ܡܢ ܢܘܟܪܝܐ. ܟܠ ܚܕ ܬܚܡܘܢܐ ܦܪܩ ܠܗ ܪܫܗ ܡܣܝܦܐ، ܟܠ ܚܕ ܛܘܝܐ ܠܡܫܟܢܐ ܕܡܥܪܒܐ ܫܝܢܝܐ. ܡܢ ܦܠܬܐ ܕܐܬܘܪ ܫܒܝܩ ܠܢ ܠܚܝܠܐ ܙܝܢܝܐ. ܫܠܡ ܠܢ ܗܘ ܣܝܦܐ ܘܡܪܢ ܕܗܘܐ ܟܒܝܫܝܐ. ܡܘܟܪܙ ܠܢ ܫܠܡܐ ܘܩܒܠ ܠܢ ܡܪܢ ܒܪ ܒܪܝܐ. ܦܠܚ ܠܢ ܥܡܢ ܠܥܕܬܐ ܒܫܡܐ ܡܫܝܚܝܐ. ܫܒܝܩ ܠܢ ܠܫܡܐ ܕܒܪܘܝܐ ܕܗܘ ܐܬܘܪܝܐ، ܗܘ ܕܒܪܐ ܠܗ ܠܨܠܡܢ ܘܩܘܕܫܐ ܠܐܪܥܐ ܕܫܘܪܝܐ. ܚܕܘܬܢ ܐܡܝܢ ܐܢ ܒܟܝ̈ܐ ܘܘܠܘܠܝܬ̈ܐ، ܐܘܢܢ ܡܠܝܐ ܡܚܪܘܢ̈ܐ ܕܒܘܝܐ̈ܐ. ܐܚܢܢ ܠܐ ܡܬܣܟܠܢ̈ܐ ܕܠܝܬ ܠܢ ܡܣܬܪܢ̈ܐ، ܘܠܐ ܡܛܟܣܢ̈ܐ ܫܪܝܪ̈ܐ ܕܗܘܝ ܦܘܪܩܢ̈ܐ. ܐܚܟܝ ܥܒܝܪ̈ܐ ܒܕܘܪܫܐ ܕܐܢܝ ܫܝܕܢ̈ܐ. ܝܐ ܒܪܝܐ ܕܐܪܥܐ ܕܚܟܝܡ̈ܐ ܘܐܢ ܫܪܝܪ̈ܐ، ܕܐܟܝ ܩܒܠܬ ܫܠܛܢܝ ܠܐܪܥܘܟ ܩܛܘܠܐ؟ ܕܐܟܝ ܩܒܠܬ ܪܕܘܦܝܐ ܘܦܪܡܐ ܒܟܠܝܗܝ ܕܪ̈ܐ؟ ܟܦܫ ܒܢܘܢܘܟ ܘܡܕܟܝ ܚܩܠܘܟ ܡܢ ܙܝܘܢ̈ܐ. ܡܛܟܣ ܥܠܝܡܘܬܐ، ܚܪܪ ܐܪܥܘܟ ܡܪܗܝܒܝ̈ܐ. ܚܝܐ ܥܡܢ ܒܐܪܥܐ ܘܙܘܡܪ̈ܐ ܕܐܬܘܪ̈ܝܐ. ܒܘܩܪܐ ܕܝܡܢ ܡܢܢ، ܐܢ ܝܘܚ ܝܪ̈ܘܬܐ ܕܓܢܒܪ̈ܐ، ܐܢ ܝܘܚ ܒܢܘܢ̈ܐ ܫܪ̈ܫܝܐ ܕܟܠܕܘ ܘܐܫܘܪ ܫܪܝܪ̈ܐ، ܐܢ ܫܪܪܐ ܝܠܗܝ ܕܝܠܝܬܢ ܐܒܗܝ̈ܐ، ܕܐܟܝ ܩܒܠܚ ܠܓܢܢ ܥܒܕܘܬܐ ܕܚܦܝܝ̈ܐ؟ ܕܐܟܝ ܩܒܠܚ ܠܓܢܢ ܗܘ ܛܠܘܡܝܐ ܕܚܢܦܝ̈ܐ؟ ܕܐܟܝ ܦܫܛܚ ܩܕܠܢ ܩܡ ܣܝܦܐ ܕܪܗܝܒܝ̈ܐ؟ ܒܪܘܢܐ ܝܪܘܬܐ ܕܒܝܬ ܢܗܪܝܢ ܢܝܢܘܝܐ، ܢܟܦܬܐ ܩܬܘܟ ܚܝܬ ܬܚܘܬ ܣܝܦܐ ܕܒܕܘܝܐ. ܡܘܬܐ ܒܐܝܩܪܐ ܘܠܐ ܥܒܕܐ ܠܒܪ ܒܪܝܐ. ܡܘܬܐ ܕܣܘܬܪܐ ܘܠܐ ܪ̈ܚܡܐ ܕܒܥܝܪܝܐ. ܡܘܬܐ ܒܚܩܠܐ ܕܕܘܪܪܐ ܘܠܐ ܡܘܬܐ ܓܠܘܝܐ. ܡܘܬܐ ܕܚܐܪ̈ܐ ܘܠܐ ܣܝܦܐ ܥܠܢ ܒܬܢܝܐ. ܡܘܬܐ ܕܚܐܪ̈ܐ ܘܠܐ ܣܝܦܐ ܥܠܢ ܒܬܢܝܐ. ܒܣܡܐ ܓܢܘܟ ܪܒܝ. ܒܣܝܡܐ ܪܒܝ ܦܘܠܘܣ، ܦܘܠܚܢܐ ܐܡܝܢܝܐ، ܝܥܢܝ، ܡܢ ܙܒܢܐ، ܐܘܐ ܫܘܠܐ، ܠܐ ܩܘܡܬܐ. ܕܐܗܐ ܐܝܬܠܢ ܡܝܩܪܬܐ ܗܢܐ، ܘܠܐ ܦܠܚܬܐ، ܘܠܐ ܥܒܕܬܐ ܚܕ ܟܬܒܐ، ܩܕ ܡܩܪܘܒܐ ܠܗ ܩܐܠܢ ܐܕܝܘܡ ܒܐܡܪܐ ܠܢ ܡܐ ܝܠܗ ܟܬܒܐ. ܒܫܝܢܐ ܛܒܐ، ܒܫܝܢܐ. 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 ܫܠܡܐ ܕܡܪܢ ܘܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ. ܗܢܐ ܓܘܪܓܝܣ، ܝܘܢ ܦܠܚܬܐ ܡܢ ܝܠ̈ܐ ܙܥܘܪ̈ܐ ܓܘ ܡܢܛܩܐ ܕܚܕܝܬܐ ܘܐܘܪܝ، ܡܢ ܫܢܬܐ ܕ2004 ܠܫܢܬܐ ܕ2015، ܡܠܦܢܬܐ ܘܡܩܘܝܬܐ ܕܠܫܢܐ ܕܝܡܝ. ܒܥܝܢ ܡܕܥܢ ܠܘܟܘܢ ܒܘܬ ܕܐܘܐ ܟܬܒܐ ܕܝܚܝܕ ܠܗ، ܝܠܗ ܟܬܒܐ ܩܕܡܝܐ ܐܝܟ ܕܚܙܝܬܘܢ، ܒܣܘܪܬ ܘܥܪܒܝ ܘܒ ܣܘܝܕܝ. ܬܚܡܢܬܐ ܕܝܗ ܝܗܘܐ ܐܬܝܬܐ ܡܢܝ ܘܡܢ ܪܒܝ ܡܘܫܐ، ܩܡ ܟܬܒܢ ܠܗ ܬܚܡܢܬܐ ܕܝܗ ܐܢܐ، ܘܪܒܝ ܡܘܫܐ ܩܡ ܥܒܕ ܠܗ ܒܣܘܪܬ ܘܒܥܪܒܝ، ܘܐܝܬ ܗܘܐ ܬܪܝ ܐܢܫ̈ܐ ܪܒܐ ܕܣܢܝܕܐ ܠܢ ܓܘܗ، ܐܝ ܕܝܠܗ ܪܘܙܡܪܝ، Specialpedagog ܓܘ منطقة ܚܝܘܬܘ. ܪܒܝ ܚܫܡܐ ܕܠܐ ܝܠܗ ܐܬܝܬܐ ܡܢܢ، ܘܚܕ ܐܚܪܢܐ ܫܡܐ ܕܝܗ ܡܝܟܐܝܠ ܓܪܝܢ، ܐܘ ܕܝܠܗ ܪܫܐ ܕܐܘ ܟܬܒܐ ܦܝܫܐ ܝܠܗ ܥܪܝܕܐ ܓܘ Skolverket ܩܡ ܬܠܬ ܫܢ̈ܐ، ܐܝ ܛܠܒ ܠܗ ܡܢܢ، ܟܠ ܚܕ ܡܢܢ ܥܒܕ ܚܕ ܡܢܕܝ ܡܚܙܐ ܠܫܢܐ ܕܝܗ ܘܬܫܥܝܬܐ ܕܝܗ. ܦܐ ܐܚܢܝ ܘܐܢܐ ܘܪܒܝ ܡܘܫܐ ܝܬܒܠܢ ܘܡܬܘܚܡܢܢ ܕܐܟܝ ܥܒܕܚ ܠܗ ܐܘܐ ܡܢܕܝ، ܩܕܡܝܬ ܟܠ ܡܢܕܝ ܬܘܚܡܢܝ ܡܬܪܓܡܢ ܟܬܒܐ. ܒܣ ܡܬܪܓܡܬܐ ܕܟܬܒܐ ܒܥܝܐ ܠܗ موافقة ܡܢ ܕܝܠܗ ܟܬܝܒܐ ܠܗ ܟܬܒܐ، ܡܢ مؤلف. ܦܐ ܓܘ ܕܗܝ ܥܕܢܐ ܐܝ specialpedagog ܐܡܝܪܗ ܛܠܝ، ܐܢ ܒܨܦܝܝ ܐܚܬܘܢ ܟܬܒܝܬܘܢ، ܡܬܚܡܢܝܬܘܢ ܘܟܬܒܝܬܘܢ ܒܓܢܘܟܘܢ. ܐܢܐ ܩܕܡܝܐ ܚܙܝܐ ܠܝ ܚܕܟܡܐ ܙܚܡܬ، ܣܒܒ ܥܕܢܐ ܪܒܐ ܐܩܬܐ ܝܗܘܐ، ܐܘܐ ܡܢܕܝ ܟܠܗ ܗܘܐ ܠܗ ܒܝܢ ܬܪܝ ܝܪ̈ܚܐ. ܦܐ ܓܘ ܕܗܝ ܥܕܢܐ ܐܡܝܪܝ ܩܐ ܕܝܗ ܗܒܠܝ ܚܕ ܬܪܝ ܝܘܡܢ̈ܐ ܬܠܬܐ مجال ܓܘܢ ܚܒܪܐ. ܦܐ ܝܬܒܠܝ ܡܬܘܚܡܢܝ ܒܕܗܝ ܬܚܡܢܬܐ، ܡܬܘܚܡܢܝ إنه ܟܬܒܢ ܚܕ ܟܬܒܐ ܩܐ ܝܠ̈ܐ ܙܥܘܪ̈ܐ ܗܘܐ ܡܠܦܢܐ، ܝܥܢܝ ܗܘܐ هدف ܡܢ ܕܗܘ ܟܬܒܐ، ܒܗܝ ܥܕܢܐ ܠܚܡ ܩܐ ܕܐܢܝ ܟܬܒܢ̈ܐ ܕܝܠܗ ܓܘ ܕܗܝ ܥܕܢܐ ܕܝܠܗ ܓܘ ܕܐܘܐ ܐܬܪܐ. ܦܐ ܩܡ ܟܬܒܢ ܠܗ ܒܠܫܢܐ ܣܘܝܕܝ، ܘܩܡ ܢܒܠܢ ܠܗ ܛܠܐ ܕܝܗ ܘܩܡ ܩܪܝܐ ܠܗ ܘܩܡ ܥܒܕܐ ܠܗ godkänd، ܪܒܐ ܐܬܐ ܠܗ ܟܝܦܐ ܕܝܗ ܡܢܗ ܕܝܗ. ܦܐ ܒܗܝ ܥܕܢܐ ܐܡܝܪܗ ܐܢܐ ܒܣܢܕܢ ܠܘܟܘܢ ܓܘ طبع، ܓܘ ܓܪܫܬܐ ܕܟܬܒܐ. ܡܢ ܕܗܘ ܝܘܡܐ ܦܝܫܐ ܟܬܒܐ ܡܚܕܕܐ، ܐܢܐ ܘܪܒܝ ܡܘܫܐ ܘܐܝܠ ܘܡܝܟܐܝܠ ܓܪܝܢ، ܝܬܝܒܐ ܝܘܚ ܘܡܬܦܩܐ ܝܘܚ ܠܟܠ ܡܢܕܝ، ܕܐܟܝ ܟܬܒܚ ܠܗ ܘܕܐܟܝ ܓܪܫܚ ܠܗ. ܒܬܪ ܗܕܟ، ܥܪܝܕܚ ܠܗ ܓܘ Skolverket، ܐܝܬ ܗܘܐ طبعا 100 ܐܢܫ̈ܐ تقريبا ܚܕܝܪ̈ܐ ܗܘ ܝܘܡܐ، ܘܪܒܝ ܡܘܫܐ ܝܗܘܐ ܡܢܢ ܘܐܦ ܐܢܝ، ܐܝܓܗ ܕܝܢ ܨܘܬܐ ܒܘܬ ܬܫܥܝܬܐ ܕܝܢ، ܕܐܟܝ ܗܘܐ ܐܚܢܝ ܚܕ، ܝܥܢܝ ܚܕ ܐܘܡܬܐ ܪܒܐ ܓܘܪܬܐ ܘܚܝܠܢܬܐ ܘܠܫܢܐ ܩܘܝܐ، ܐܝ مكتبة ܩܕܡܝܬܐ ܕܝܗܘܐ ܓܘ ܕܘܢܝܐ ܝܗܘܐ ܕܝܢ، ܗܕܝܐ ܝܘܚ ܦܝܫܐ ܚܕ ܡܢܝܢܐ ܪܒܐ ܒܨܘܪܐ ܡܨܝ ܩܪܝ ܘܟܬܒܝ ܒܠܫܢܐ ܕܝܡܐ. ܐܝ ܥܕܢܐ ܟܠܝܐ ܝܠܗ ܟܠܗ ܡܚܝ ܟܦܐ، ܐܝܓܗ ܕܝܢ ܦܝܫܐ ܐܘܐ ܟܬܒܐ ܡܘܪܡܐ ܬܡܐ. ܐܡܝܪܗ ܒܣܡܐ ܓܢܘܟܘܢ ܕܗܘ ܡܢܕܝ ܕܝܬܘܢ ܥܒܝܕܐ ܠܗ، ܘܡܢ ܕܗܘ ܝܘܡܐ ܐܝܐ ܪܘܙܡܪܝ ܠܐ ܝܠܗ ܡܪܘܦܝܬܐ ܐܝܕܐ ܡܢ ܕܐܘܐ ܟܬܒܐ، ܐܚܢܝ ܒܠܟܐ ܟܫܚ ܠܢ، ܝܥܢܝ ܩܡ ܫܒܩܚ ܠܗ. ܠܝܬ ܗܘܐ ܠܢ ܐܝ ܥܕܢܐ ܕܢܦܠܚ ܒܬܪ ܕܝܗ، ܒܣ ܐܝ ܠܐ ܟܠܐ ܠܗ، ܗܠ ܐܝܓܗ ܕܩܡ ܡܘܪܐ ܠܗ ܘܫܩܠܐ ܠܗ رقم ܘܦܝܫ ܠܗ godkänd، ܘܒܥܝܐ ܡܨܠܐ ܠܗ ܓܘ مكاتب، ܘܒܥܝܐ ܡܥܡܡܐ ܠܗ ܠܟܠܗ ܪܘܕܐ. ܐܡܪܐ ܗܘܐ ܩܐܠܝ ܗܢܐ، ܪܒܐ ܝܣܩܕܢ ܐܝܓܗ ܕܚܙܝܢ ܟܠܗ ܐܝܬܠܗ ܟܬܒܐ، ܡܨܝ ܝܬܒܝ ܩܪܝ ܒܢܘܢܝܗܝ، ܒܣ ܣܘܪܝܐ ܠܐ. ܝܥܢܝ ܐܢܬ ܡܨܘܬܐ ܠܫܢܐ ܣܘܪܬ. ܐܚܢܝ ܪܒܐ ܫܟܪܚ ܩܐ ܕܐܝܐ ܒܟܬܐ ܕܟܠܐ ܠܗ ܘܩܡ ܣܢܕܐ ܠܢ ܘܪܓܫܐ ܗܘܐ ܒܝܢ ܒܘܫ ܡܢ ܐܚܢܝ ܪܓܫܚ ܒܓܢܢ. ܝܥܢܝ ܪܒܐ ܡܫܡܬ ܠܐ ܝܠܗ ܡܢܢ، ܣܒܒ ܐܝܐ ܒܟܬܐ، ܝܥܢܝ ܓܪܓ ܐܚܢܝ ܐܡܝܪܚ ܐܢܐ ܘܪܒܝ ܡܘܫܐ، ܓܪܓ ܥܒܕܚ ܠܗ ܚܕ ܡܢܕܝ ܣܒܒ ܪܒܐ ܝܠܗ ܣܢܝܕܬܐ ܐܠܢ، ܟܡܐ ܕܐܡܪܘܬܘܢ. ܦܐ ܒܣܝܡܐ ܪܒܐ، ܐܘܐ ܟܬܒܐ ܗܕܝܐ ܐܝܬܢ، ܐܢ ܒܥܝܚ ܥܒܕ ܟܣܝܐ ܥܡ ܩܕ ܪܘܙܡܪܝ، ܐܝܬ ܘܪܩܐ ܘܐܝܬ ܟܠ ܡܢܕܝ، ܝܥܢܝ رسمي ܝܠܗ ܐܘܐ ܟܬܒܐ. ܘܝܠܗ ܬܠܬܐ ܠܫܢ̈ܐ، ܣܘܪܬ، ܥܪܒܝ ܘܣܘܝܕܝ. ܒܣܝܡܐ ܪܒܐ. ܗܘܝܬ ܐܘܦ ܐܢܬ ܒܣܝܡܬܐ ܪܒܐ. ܘܪܘܙܡܪܝ، ܐܝܡܢ ܥܒܕܚ ܠܗ ܚܕ هدية، ܡܫܕܪܚ ܠܗ بطاقة، ܡܫܕܪܚ ܠܗ ܠܒܓܕܕ. ܡܐ ܝܡܪܬ؟ ܗܠܒܬ ܪܒܝ، ܐܚܟܝ ܒܥܝܚ ܚܕ ܠܫܢܐ ܙܥܘܪܐ ܩܐ ܦܘܠܚܢܐ ܕܝܠܗ ܦܠܚܬܐ ܠܗ ܚܬܐ ܗܢܐ، ܪܒܝܬܐ ܗܢܐ، ܘܩܐ ܦܘܠܚܢܐ ܕܣܝܕ ܪܒܝ ܦܘܠܘܣ، ܩܐ ܡܬܚܐ ܕܫܢ̈ܐ، ܩܐ ܚܕ ܕܪܝܐ ܕܫܢ̈ܐ ܪܒܝ ܦܘܠܘܣ، ܠܐ ܐܢܫ̈ܐ ܠܐ ܡܨܝ ܬܢܝ ܒܘܬ ܬܫܥܝܬܐ، ܐܝܟ ܡܠܦܢܐ ܕܠܫܢܐ، ܘܕܟܡܐ ܝܠܗ ܟܝܚܐ ܒܘܬ ܠܫܢܐ ܕܝܢ، ܒܫܥܝܬ ܒܕܐܗܐ ܐܬܪܐ ܕܣܘܝܕ، ܗܪ ܗܕܟ ܩܐ ܚܬܢ ܗܢܐ، ܩܐ ܕܐܗܐ ܦܘܠܚܢܐ ܕܝܢܐ ܥܒܝܕܐ ܝܢܐ، ܒܛܠܒܐ ܡܢܘܟܘܢ ܟܦܐ ܚܝܠܢܐ ܚܕ ܐܚܪܢܐ ܩܐ ܪܒܝ ܦܘܠܘܣ، ܚܬܢ ܗܢܐ، ܪܒܝ ܠܐ ܝܠܗ ܙܚܡܬ ܩܐ ܕܐܗܐ ܥܐܕܐ ܕܐܘܪܗܝ. ܘܚܕ ܢܫܢܐ ܐܚܪܢܐ ܡܩܪܘܒܚ ܩܐ، ܚܕ ܢܫܢܐ ܐܚܪܢܐ ܡܩܪܘܒܚ ܩܐ ܐܚܘܢܢ ܪܒܝܢ، ܦܠܫܐ ܐܫܘܪܝܐ ܓܘ ܡܫܘܚܬܐ ܐܒܘ ܓܠܓܡܫ. ܦܩܕ ܐܒܘ ܓܠܓܡܫ. ܒܣܝܡܐ ܥܙܝܙܝ. ܒܣܝܡܐ. ܐܚܢܢ طبعاً ܕܐܗܐ ܡܘܣܝܩܐ ܕܝܢ ܣܘܪܝܝܐ، ܝܥܢܝ، ܒܬ ܚܕ ܡܢܢ ܟܒ ܐܡܪ ܡܐ ܝܠܗ ܡܘܣܝܩܐ ܕܝܢ ܣܘܪܝܝܐ. ܥܪܒܝܐ، مثلاً، ܬܘܪܟܝܐ ܝܕܥܚ مقامات تركية، ܝܕܥܚ ܒܝܗ، ܒܬ ܙܡܪܝ ܐܢ زكي موران، ܘܚܕܟܡܐ ܐܚܪ̈ܢܐ مقامات تركية، ܝܕܥܚ ܒܝܗ ܐܝܐ ܬܘܪܟܝ ܝܠܗ، ܚܙܡܪ direct ܝܕܥܚ ܬܘܪܟܝ ܝܠܗ. ܙܡܪ ܚܕ عربي، خاصة ܩܪܝ ܟܪܬܘ ܡܢܕܝ ܒܝܕܥܚ ܗܘ عربي. ܠܐ. ܒܣ ܐܚܢܢ ܣܘܪܝܝܐ ܚܕ ܐܢ ܒܩܪ ܐܡܪ ܙܡܘܪ ܚܕ ܙܡܪܬܐ ܝܠܗ، ܝܫܩܠܐ صفة ܣܘܪܝܝܐ، ܐܝܬܠܘܟܘܢ ܡܘܣܝܩܐ ܕܝܘܗ. طبعاً ܪܒܐ ܙܚܡܬ ܝܠܗ. ܠܐ ܝܠܗ ܗܕܟ؟ ܚܕ ܡܢܘܟܘܢ ܐܝܬܠܗ ܚܕ اقتراح، ܚܕ ܙܡܪܬܐ؟ ܪܘܐ. ܒܣ ܪܘܐ ܠܐ ܝܠܗ ܦܠܝܚܐ ܠܗ ܪܒܐ. ܝܥܢܝ ܕܐܗܐ ܒܕܘܓܝ ܠܐ ܝܠܗ ܦܠܝܚܐ. ܝܥܢܝ المهم، ܒܣ ܐܝܐ ܚܕ، ܝܥܢܝ ܓܘ ܬܝܪ̈ܐ معروف ܝܠܗ، ܒܣ ܚܫܒܢ ܓܘ ܬܝܪ̈ܐ ܒܝܬ ܕܘܟܢ̈ܐ ܒܫ ܠܐ، ܟܠܗ ܗܟܪܝ، ܟܠܗ ܗܟܪܝ. ܦܠܝܬ ܠܢ ܚܕ، ܐܡܪܬ ܐܝܐ ܝܠܗ ܙܡܪܬܐ ܣܘܪܝܬܐ، ܐܬܘܪܝܬܐ، ܟܠܕܝܬܐ ܣܘܪܝܬܐ. ܐܚܢܢ ܐܝܬ ܪܒܐ، ܒܠܟܐ ܝܗܒܝ ܠܢ ܚܕܟܡܐ ܡܩܝܡܐ ܠܝܠܐ ܬܪܘܕܪ، ܝܥܢܝ ܝܗܒܝ ܠܢ ܚܕ ܣܪܝܫܐ، ܚܘܠܐ، ܐܘ ܬܫܠܝܠܐ، ܐܡܪܝ ܐܘܐ ܡܓܪܫ ܠܢ. ܐܢܝ ܚܫܒܢ مثلاً ܒܠܟܐ مقامات ܕܥܕܬܐ. مقامات ܕܥܕܬܐ ܐܝܡܢ ܫܩܠܘܚ ܠܗ، لأنه ܐܢܝ ܝܠܗ ܪܘܚܐ ܡܘܣܝܩܝܬܐ ܕܥܡܐ ܕܝܢ. ܒܣ ܬܡܐ ܐܝܬܢ ܚܕ ܐܫܟܠܝܐ، ܘܕܐܡܝܪܐ ܠܗ ܪܒܝ ܣܡܝܪ، ܐܡܝܪܗ إنه ܠܝܬܠܢ ܙܡܪܝܬܐ ܕܚܘܒܐ، ܘܒܠܟܐ ܠܝܬܠܢ ܙܡܪܝܬܐ ܕܪܩܕܐ ܘܙܘܪܐ، ܠܝܬ ܗܘܐ ܓܘ ܥܕܬܐ، ܝܥܢܝ ܚܕ فترة ܡܢܥܬܐ ܝܗܘܐ، ܘܐܝܐ ܕܘܙ ܝܠܗ. ܒܙܒܢܐ ܕܒܪܕܝܨܐ، ܒܪܕܝܨܐ، ܒܫܢܬܐ ܕ200 ܒܬܪ ܡܫܝܚܐ، ܐܘܐ ܝܙܡܪ ܗܘܐ ܙܡܪܝܬܐ سريع، ܙܡܪܝܬܐ عاطفية، حتى عاطفية، ܝܙܒܠ ܗܘܐ ܠܗ ܓܘܢܩ̈ܐ ܘܐܢܫ̈ܐ ܝܙܒܐ ܠܗ ܓܒܢܝܪ̈ܐ ܝܪܩܕܝ ܗܘܘ ܘܝܪܩܕܝ ܗܘܘ ܘܡܨܠܝ ܗܘܘ. ܝܥܢܝ ܨܠܘܬܝܗܝ ܝܗܘܐ ܡܘܣܝܩܐ ܒܙܘܕܐ ܦܨܘܚܬܐ. ܒܣ ܐܝܓܗ ܕܐܬܐ ܠܗ ܡܪܝ ܐܦܪܝܡ، ܡܢܝ ܐܘܐ ܐܡܝܪܗ ܐܝܐ ܡܘܣܝܩܐ ܝܠܗ ܡܚܪܘܢܬܐ، ܠܐ ܝܠܗ ܡܩܨܕ. ܝܥܢܝ، ܝܘ ܡܪܩܝܕܐ ܘܡܫܘܝܪܐ ܘܡܢܕܝ ܐܘܐ ܠܐ ܝܠܗ ܟܒܘܚ ܠܗ. ܐܚܢܢ ܟܒܘܚ ܐܢܫ̈ܐ ܕܝܠܦܝ ܣܓܕܐ ܠܐܠܗܐ، ܝܠܦܝ ܬܝܒܘܬܐ، ܝܠܦܝ طاعة، خشوع، ܣܩܬܐ ܠܡܩܝܡܬܐ ܕܪܘܚܢܐܝܬ ܫܡܝܐ، ܒܟܒܝ ܐܪܥܐ. ܘܡܢ ܗܕܟ ܙܠܗ ܒܪܐ ܠܗ ܚܕ ܒܨܘܪܘܬܐ ܬܡܐ ܓܘ ܙܡܪܝܬܐ. ܢܫܐ ܠܗ ܙܡܪܝܬܐ ܥܬܝܩ̈ܐ ܘܙܡܪܝܬܐ ܚܕܬ̈ܐ ܟܠܗ ܦܝܫ ܠܗ ܥܕܬܐ. ܓܘ ܥܕܬܐ ܐܝܬܠܢ ܬܡܢܝܐ مقامات، ܒܠܟܐ ܪܒܝ ܩܫܐ ܪܫܐ ܕܝܠܗ ܡܢܕܝ. ܐܢܐ مقامات ܚܕܟܡܐ ܡܢܝܗܝ ܚܙܝܬ ܪܫܚ ܒܝܗܝ ܝܠܗ ܩܪܝܒܐ ܠܪܘܚܐ ܕܝܢ. ܐܢܐ ܚܕ ܡܢ ܐܢܫ̈ܐ ܥܓܒܐ ܠܝ ܪܒܐ، ܒܠܟܐ ܟܠܘܟܘܢ ܓܘ ܟܠ ܐܡܪܘܟ ܠܗ، ܐܡܪ ܠܝ ܥܕܬܐ ܐܝܟܐ، ܐܝ ܠܐ ܒܣܝܡܐ. ܒܣ ܦܚܠܘܬܘܢ ܠܝ، ܩܪܒ ܒܘܫ ܒܣܝܡܐ ܒܠܟܐ. ܝܥܢܝ ܐܡܪ ܠܝ ܥܕܬܐ ܐܝܟܐ ܟܘܬ ܚܕ ܙܡܪܐ، ܙܡܪܘܟ ܠܗ ܟܠܢ ܒܣܡܐ ܠܢ، ܝܥܢܝ ܚܕ ܟܠܘܟ ܓܘܗ ܒܐܡܪܬܘ ܠܗ ܡܢ ܓܘܝܬܢ ܝܠܗ ܦܠܛܐ. ܦܐܢܝ ܚܫܒܢ ܚܕ ܡܓܕܝܐ، ܚܕ لحن ܝܠܗ جزء، ܚܕ ܣܗܡܐ ܡܢ ܪܘܚܐ ܕܝܢ. ܝܬܝ ܒܠܝ ܟܘܬ ܓܫܘܪܐ ܠܗ ܙܡܪܝܬܐ ܣܘܪܬ ܘܦܪܝܫܐܝܬ ܣܪܓܘ ܓܒܪܝܐܝܠ، ܝܥܢܝ ܚܕܟܡܐ ܙܡܪܝܬܐ ܙܡܪܐ ܚܪܬܐ ܝܗܘܐ، ܒܣ direct ܩܝܬܝ ܗܘܐ ܟܠܗ ܟܒܥܐ ܣܘܪܝܐ ܟܬܒܝ ܗܘܐ ܠܗ. مثلاً ܒܐܡܪܘܟ، ܕܠܠ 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 ܒܢܘܫܘ ܠܐ ܓܪܐ، ܕܠܠ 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 ܒܢܘܫܘ ܠܐ ܓܪܐ. ܬܡܐ. ܐܢܐ ܐܡܪܢ ܥܓܒܝ ܒܠܟܐ ܝܢ ܙܒܢܝ، ܒܣ ܚܫܒܢ ܟܠܘܟܘܢ ܥܓܒܐ ܠܗ. ܐܝܐ ܐܢܐ ܙܡܪܝܬܐ ܐܝܒܢ ܡܢ ܚܕܟܡܐ، ܐܢܐ ܠܐ ܝܘܢ ܡܘܣܝܩܪܐ. ܐܝܬ ܐܟܐ ܬܝܒܐ ܚܕܟܡܐ ܡܘܣܝܩܪ̈ܐ، ܒܠܟܐ ܢܘܦܠ ܘܠܐܟܐ، ܓܝܘܪܓܝܣ، ܟܠ ܐܢܫ̈ܐ ܐܚܪ̈ܢܐ ܕܝܕܥܝ ܒܘܫ ܙܘܕܐ ܡܘܣܝܩܐ. ܐܢܝ ܟܒܥܚ ܡܢܝܗܝ ܣܦܪܐ ܠܗܘ ܡܚܝܢܐ ܥܒܕܝ ܠܢ ܚܕܟܡܐ ܕܘܪܫܐ ܕܐܢܐ ܡܢܕܝܢ̈ܐ، ܟܬܒܝ ܘܡܓܡܥܝ معلومات ܘܡܓܡܥܝ ܙܡܪܝܬܐ ܕܗܝ ܒܢ ܐܚܢܢ ܗܘܐ ܠܢ ܚܕ هوية موسيقية. ܐܢܐ ܠܐ ܝܘܢ ܐܘ ܦܪܨܘܦܐ ܕܐܘ ܕܪܫܢ ܡܢܘܟܘܢ، ܒܣ ܐܟܐ ܕܝܠܗ ܠܝ ܡܚܝܬܐ ܝܡܪܝ أنه وبعد حوار ونقاش، ܝܥܢܝ ܕܘܪܫܐ ܘܘܠܬܐ ܘܫܩܠܬܐ ܠܙܡܪܬܐ. ܟܡܘܬܢ ܟܠܢ ܕܪܫܚ ܡܘܚܕܕܐ ܠܙܡܪܬܐ ܕܝܢ ܣܘܪܝܬܐ؟ ܪܒܝ ܐܬ ܕܘܪܘܟ ܝܠܗ، ܟܢ ܐܬ ܒܫܝܬ ܡܢܝ ܒܙܡܪܐ. ܠܐ، ܒܚܠܬܐ. ܦܐ ܐܚܢܘܬܢ ܡܝ، ܝܥܢܝ، ܟܡܢ ܐܝܬܠܘܟܘܢ ܒܘܩܪ̈ܐ، ܒܩܪܘܬܢ ܠܗܢ، ܐܢ ܒܩܪܐ ܠܘܟܘܢ ܩܐܠܝ، ܐܢܐ ܡܦܠܢ ܠܗܢ ܠܕܐܢܝ ܕܝܕܥܝ. ܝܕܥ ܠܘܟܘܢ؟ ܝܥܢܝ ܒܩܪܘܬܢ ܘܚܕ ܚܕ ܡܢܢ ܡܓܘܒ، ܕܝܕܥܝ ܡܓܘܒ. ܡܬܦܩ، ܡܘܦܩܐ ܝܘܚ ܠܕܗܝ نقطة؟ ܦܩܛ. ܐܚܢܢ ܒܥܝܚ ܕܪܫܚ ܠܗ ܗܘ ܡܢܕܝ، ܓܪܓ ܚܕ ܐܢܫܐ ܩܪܝ أكاديمي ܒܙܡܪܝܬܐ. ܐܝ ܕܘܙ. ܣܡܐ ܙܘܕܐ ܙܡܪ̈ܐ ܕܝܢ ܝܠܗ ܠܐ ܒܣ ܙܡܪܐ ܕܦܘܠܢ. ܝܥܢܝ ܗܘ ܙܡܪܐ ܕܝܠܗ ܙܡܪܐ ܕܡܨܐ ܐܣܩ ܬܡܐ، ܡܩܪܘܒܐ ܚܕ ܙܡܪܬܐ ܘܒܙܡܪܐ ܢܫܠܘܡܐ ܩܡ ܚܪܒܐ. ܝܥܢܝ ܩܐ ܛܘܦܣܐ ܡܚ ܕܘܝܫ. ܩܪܐ ܕܝܠܗ ܣܝܘܢ. ܘܐܚܢܢ ܠܝܬ ܠܢ ܙܡܪܐ أكاديمي ܩܪܝܐ ܫܘܠܢ̈ܐ ܕܙܡܪܬܐ ܘأصول ܕܝܗ ܕܐܟܝ. ܟܠܗ ܠܝܦ ܠܢ ܒܣ، ܐܝܟ ܕܐܡܪܝ، ܙܡܪ̈ܐ ܕܝܢ ܝܢܐ مطربين كاسيت. ܐܝ ܠܐ ܐܡܪܚ ܟܠܗ، ܝܥܢܝ، ܒܚܠܛܐ. ܒܠܟܐ ܦܠܛܐ ܚܕ، ܝܥܢܝ، ܚܕ ܡܢܕܝ ܪܒܐ ܒܨܘܪܐ ܡܨܝ ܝܗܒܝ ܠܢ قواعد ܕܙܡܪܝܬܐ. ܪܒܝ ܢܘܦܠ ܘܓܝܘܪܓܝܣ ܐܝܒܘ ܐܚܢܢ ܠܐܟܐ. ܐܟܐ ܝܠܗ؟ ܦܩܕ ܠܐܟܐ ܬܪܘ. ܐܢܐ ܪܒܐ ܣܙܓܘܪܐ ܝܘܢ ܗܡܙܡܬܐ. ܕܘܣ ܝܠܗ ܗܡܙܘܡܐ، ܝܥܢܝ ܐܚܢܢ ܗܘ ܡܢܕܝ ܒܨܘܪܐ ܕܝܗܘܐ ܝܠܗ ܩܕ ܐܝܬܠܢ ܡܘܣܝܩܪ̈ܐ ܐܟܕܝܡܝ̈ܐ. ܗܝ ܕܠܐܟܐ ܠܗܠ ܡܚܝܐ. ܐܬ ܙܡܪܐ ܝܘܬ ܘܝܕܥܬ ܙܡܪܬܐ. ܪܒܝ ܢܘܦܠ ܦܩܕ ܠܐܟܐ. ܩܕܡ ܠܘܟܘܢ ܙܡܪܐ ܓܝܘܪܓܝܣ ܘܪܒܝ ܢܘܦܠ. ܬܪܘܝ ܙܡܪ̈ܐ ܝܠܗ ܒܠܒܝ ܚܕ ܘܠܐ ܩܪܝܐ، ܝܕܥܢ ܝܕܥܝ ܐܝܬܠܗ ܝܘܠܦܢܐ ܒܙܡܪܬܐ. ܘܐܚܢܘܬܢ ܐܝܒܘܟܘܢ ܒܩܪܘܬܢ ܡܢܢ، ܡܢܝܗܝ على الأقل. ܘܐܢܝ ܓܘܒܝ ܠܘܟܘܢ. ܐܢ ܗܘܐ ܡܥܒܪܬܐ ܕܢܘܟܪܝܘܬܐ ܓܘ ܠܫܢܐ ܕܝܢ، ܐܢ ܗܘܐ ܟܡܐ ܝܕܥܝ، ܚܪܬܐ ܒܩܪܢ ܘܓܘܒܝ، ܦܩܛ. ܚܕ ܡܚܙܐ ܐܚܪܢܐ، إنه ܐܚܢܢ ܠܝܬ ܠܢ نقد ܓܘ ܙܡܪܬܐ. نقد، نقد؟ نقد، ܝܥܢܝ، ܠܝܬ ܠܢ ܚܕ مؤسسة، ܚܕ ܡܢܕܝ ܩܕ ܐܡܪܐ، ܙܡܪܝܬܐ ܕܐܘܐ ܝܠܗ ܓܠܛܐ، ܙܡܪܝܬܐ ܕܐܘܐ ܝܠܗ ܕܘܙ. نعم. ܝܥܢܝ ܚܕ مؤسسة أكاديمية ܩܕ ܝܕܥܚ إنه ܐܝ ܡܘܕܝ ܝܠܗ ܙܡܪܬܐ. نعم. ܘܣܗܡܐ ܙܘܕܐ ܙܡܪ̈ܐ ܕܝܢ ܠܐ ܩܒܠܝ نقد، ܘܠܐ ܡܨܚ ܢܩܕܚ ܠܗܘܢ، ܩܐ ܒܘܬ عاطفة ܕܐܢܝ ܡܢܕܝܢ̈ܐ. ܝܥܢܝ ܠܐ ܡܨܚ ܐܡܪܚ ܩܐ ܙܡܪ̈ܐ ܕܝܢ، ܐܢܐ ܚܒܪ̈ܢܘܟ ܝܗܘܐ ܪܒܐ ܪܒܐ ܪܩܝܐ، ܐܘ لحن ܕܝܘܟ ܝܠܗ ܪܒܐ ممل. ܘܐܚܢܢ ܙܡܪ̈ܝܬܐ ܕܝܢ ܣܘܪܬ، ܐܢ ܒܫܡܥܬ ܠܗܘܢ، ܝܥܢܝ ܩܛܠܝ ܓܢܗ ܠܐ ܦܠܛܐ ܐܪܒܥܐ ܚܡܫܐ ܢܘܛ̈ܐ ܕܡܘܣܝܩܐ، ܘܟܪܪ ܠܗ ܐܪܒܥܐ ܚܡܫܐ ܓܗ̈ܐ. ܦܠܛܐ ܦܠܛܐ ܙܡܪܐ. ܒܩܪ ܩܕܡܝܐ ܪܒܝ ܓܝܘܪܓܝܣ ܡܒܩ ܡܓܘܒ ܠܢ ܠܗܘ ܒܘܩܪܐ ܕܡܫܪܐ ܗܘܐ ܠܢ ܬܡܐ. ܝܐܡܪ، ܐܚܢܢ ܠܝܬܠܢ ܙܡܪ̈ܐ ܕܝܕܥܝ ܒܙܡܪܬܐ ܕܝܢ. ܕܘܙ ܝܠܗ ܗܕܟ؟ ܠܝܬܠܢ أكاديميين، ܠܝܬܠܢ ܐܢܫ̈ܐ ܝܠܝܦ̈ܐ ܓܘ ܙܡܪܬܐ ܕܝܢ ܣܘܪܬ؟ ܠܐ ܡܨܚ ܐܡܪܚ ܗܕܟ، ܒܣ ܡܨܚ ܐܡܪܚ ܐܝܬܢ ܚܕ ܣܗܡܐ ܓܘܪܐ ܩܕ ܠܐ ܝܢܐ ܡܨܝܢ̈ܐ ܓܘ ܚܩܠܐ ܕܡܘܣܝܩܐ. ܒܣ ܗܪ ܗܕܟ ܐܝܟ ܕܐܢܐ ܒܝܕܥܝܐ ܝܘܢ ܐܝܬܠܢ ܪܒܐ ܐܘܡܢ̈ܐ ܡܨܝܢ̈ܐ ܘܩܪܝܐ ܝܢܐ، ܝܥܢܝ أكاديمي ܒܣ ܡܘܣܝܩܐ. ܘܫܠܡܐ ܪܒܝ ܢܘܦܠ ܒܘܫ ܡܨܐ ܡܢܪ ܠܕܐܗܐ ܢܘܩܙܐ. ܫܠܡܐ ܥܠܘܟܘܢ ܐܪ̈ܚܢ ܥܙܝܙ̈ܐ. ܪܒܐ ܒܝܕܥܝܐ ܬܦܩܢ ܒܝܘܟܘܢ ܠܐܟܐ، ܒܣܝܡܐ ܪܒܐ ܟܠ ܕܝܠܗ ܥܒܝܕܐ ܐܗܐ ܫܘܠܐ ܣܘܕܢܐ. ܗܠܒܬ، ܗܘ ܡܢܕܝ ܩܕܡܝܐ ܕܡܫܪܢ ܠܗ ܓܘܘܒ ܕܝܝ، ܡܨܢ ܐܡܪܢ ܐܚܢܢ ܝܘܚ ܚܕ ܡܠܬ ܠܝܬܠܢ ܐܬܪܐ. ܕܘܙ ܝܢ؟ ܠܝܬܠܢ ܐܬܪܐ. ܐܝܓܗ ܕܠܐ ܗܘܐ ܠܢ ܐܬܪܐ، ܠܐ ܗܘܐ infrastructure، ܝܥܢܝ البنية التحتية، ܠܐ ܗܘܐ مؤسسات، ܠܐ ܗܘܐ، ܝܥܢܝ، ܡܐ ܐܡܪܢ، ܠܐ ܗܘܐ تلفزيون، ܠܐ ܗܘܐ media، ܠܐ ܗܘܐ sponsors، ܠܐ ܗܘܐ ܪܒܐ ܡܢܕܝܢ̈ܐ. ܩܐ ܒܘܬ ܗܕܟ ܫܟܝܪܐ ܐܠܗܐ ܗܠ ܐܕܝܐ ܚܘܡܝܚ ܠܫܢܢ ܠܐ، ܒܐܘܪܚܐ ܕܥܕܬܐ، ܒܐܘܪܚܐ ܕܙܡܪܐ، ܓܘܪܒܚ. ܘܕܐܘ ܡܢܕܝ، ܐܢ ܐܡܪܚ نقد، ܐܝܬ ܚܕ مثل ܒܥܪܒܝ ܐܡܪ: لولا الأذواق لفسدت البضاعة. ܘܟܠܗ ܕܘܢܝܐ ܐܝܬܢ ܙܡܪ̈ܝܬܐ ܨܦܝܝ، ܐܝܬܢ ܠܐ ܨܦܝܝ. ܦܠܛ ܠܗ ܙܡܪܬܐ Gangnam Style، ܠܐ؟ ܪܒܐ ܐܢܫ̈ܐ ܠܐ ܒܣܡܝ ܠܗ ܙܡܪܬܐ، ܐܝܢܐ مشاهدات ܒܘܫ ܪܒܐ ܓܘ ܕܘܢܝܐ ܝܗܘܐ مليار ܘܚܕ ܡܢܕܝ. ܐܬܝܐ ܠܐ ܕܐܟܝ. ܦܐ music ܝܠܗ ܗܘ ܡܢܕܝ. ܓܘ ܣܘܪܝܐ ܐܝܬܢ ܐܢܫ̈ܐ ܦܠܝܚܐ ܨܦܝܝ، ܐܝܬܢ ܐܢܫ̈ܐ ܡܚܠܝܬܐ ܗܝܟ ܡܢܕܝ ܠܐ ܝܕܥܝ، ܐܚܟܝ ܬܢܝ ܙܡܪܐ. ܐܝܬܢ ܐܢܫ̈ܐ ܩܪܝܐ، ܐܝܬܢ ܣܘܪܝܐ ܕܝܢ ܟܐ ܡܩܪܝ ܓܘ ܕܘܢܝܐ، ܒܣ ܕܘܠܗ ܒܪܒܙܐ ܕܕܘܢܝܐ. ܐܢܐ ܝܘܢ ܓܪܡܢܝܐ ܚܝܢ ܓܘ ܣܘܝܕ، أصل ܕܝܝ ܐܬܘܪܝܐ ܕܥܝܪܩ. ܠܐܢ ܕܘܙ ܐܝܬܢ ܚܒܪܝ ܬܪܝܒܠܝܢ، ܬܚܪܢ ܫܡܗ، ܟܐ ܡܩܪܐ ܓܘ ܟܢܕܐ، ܐܝܬܢ ܪܥܝ ܓܘܪܓ، ܐܝܬܢ ܐܘ ܐܚܪܢܐ. ܐܝܬܠܢ ܪܒܐ ܡܘܣܝܩܪ̈ܐ، ܐܝܬܠܢ ܟܬܒ̈ܐ، ܐܝܢܐ ܡܘ؟ ܒܘܪܒܙܐ ܕܘܢܝܐ ܠܐܪܒܥܐ ܒܢܝܬܐ ܡܐܟ ܥܪ̈ܒܐ ܬܠܝܩ̈ܐ ܠܝܬ ܠܢ ܡܪܥܬܐ. ܡܘܪܝ ܣܢܝܩܬܐ ܝܠܗ ܝܥܢܝ ܐܢܐ ܗܕܟܐ ܐܡܪܢ، ܒܣ ܟܠ ܚܕ ܒܐܘܪܚܐ ܓܪܒ ܥܒܕ ܚܕ ܡܢܕܝ. ܟܠ ܚܕ ܒܐܘܪܚܐ ܕܓܢܗ. ܝܥܢܝ ܣܢܝܩܬܐ ܝܠܗ ܗܘܐ ܙܡܪܐ، ܗܘ ܝܠܝܦܐ، ܙܡܪܐ ܩܠܗ، ܒܣ ܩܠܗ ܒܣܝܡܐ ܝܠܗ ܘܬܢܝܬ̈ܐ ܫܩܠ ܠܗܘܢ ܡܢ ܚܕ ܐܚܪܢܐ، ܘܙܡܪ ܠܗܘܢ ܘܥܠܡܐ ܒܣܝܡܐ. ܝܬ ܡܘ ܐܢܐ ܐܡܪܢ ܚܕ ܡܢܕܝ ܐܡܪܢ ܝܠܗ ܚܠܬ. ܐܠܘ. ܐܘ ܠܝܬ ܩܠܐ ܠܐܟܐ ܒܚܕ ܓܗܐ. ܠܝܬ ܩܠܐ. ܐܘ ܪܘܡܢܐ ܐܘ ܟܘܦܢܐ. ܐܘܟܝ. ܠܐ ܚܕ ܓܗܐ. ܡܐ ܟܘܢ ܚܕ ܟܘܦܢܐ. ܡܪܢ ܐܝܬܢ ܚܕ ܡܢܕܝ ܐܡܪܝ ܝܠܗ ܚܠܬ، ܠܐ ܝܠܗ ܕܚܝܠܐ. ܝܠܗ talent، موهبة. ܐܢ ܐܢܫܐ ܗܘܐ ܠܗ موهبة، talent، ܡܨܐ ܦܠܚ ܐܠܗ ܥܒܕ. ܐܢ ܠܐ ܗܘܐ ܠܘܟ talent، ܐܘܦ ܩܠܐ ܕܐܠܦܐ ܫܢ̈ܐ ܩܪܝܐ ܗܘܐ ܠܘܟ ܠܐ ܡܨܐ ܠܘܟ. ܕBeatles، ܝܠܗ band معروف ܪܒܐ ܓܘ ܕܘܢܝܐ، ܠܐ ܝܗܘܐ ܩܪܝܐ music. ܐܝܢܐ ܐܝܬ ܗܘܐ ܠܗ talent، ܝܗܘܐ ܡܢܕܝ ܨܦܝܝ. Benny Andersson، ABBA، ܠܐ ܝܠܗ ܩܪܝܐ ܢܘܛܐ. ܐܝܢܐ ܡܘ، مؤلف موسيقي ܝܗܘܐ، فرقة ABBA ܟܠܗ ܦܝܕܐ. ܐܝܬ ܗܘܐ ܠܝ ܐܝܩܪܐ ܚܕ ܗܘܐ ܠܗ ܡܢܝ piano ܫܢܬܐ ܓܘܪܐ ܓܘ Circus Theatre ܠܐܟܐ ܓܘ ܣܬܘܟܗܘܠܡ، ܩܘܪܒܐ ܓܘ ܣܬܘܟܗܘܠܡ، ܙܡܪܬܐ ܕܝܝ ܢܝܢܘܐ ܘܢܝܢܘܐ ܕܝܠܗ ܟܬܝܒܐ ܚܒܪ̈ܢܐ ܒܘܬ ܢܝܢܐ ܒܪܬܝ ܕܗܘܐ ܠܗ ܓܘ ܣܘܝܕܢ ܘܢܝܢܘܐ ܩܡ ܫܩܠܝ ܠܗ رواية ܚܕ ܚܪܬܐ ܡܫܡܥܚ ܩܐ ܕܝܘܟܘܢ. ܗܡܙܡܬܝ ܐܝܬ ܠܗ، ܐܝܬ ܠܢ ܟܬܒ̈ܐ، ܐܝܬ ܠܢ ܙܡܪ̈ܐ، ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܚܕ ܕܘܟܬܐ ܗܘܝܐ ܝܠܗ، ܠܝܬ ܠܢ ܐܬܪܐ ܓܡܝܠܐ، ܠܝܬ ܠܢ بنية تحتية، ܐܘ ܗܕܟ ܟܠ ܗܘ ܕܫܘܠܐ ܨܦܝܝ ܡܚ ܠܗ ܟܪܦܐ ܘܗܝܪܚ ܠܗ. ܐܚܢܝ ܐܘܦ CD ܪܒܐ ܐܢܫ̈ܐ ܠܐ ܙܒܢܝ ܕܝܪ ܓܘ ܟܠ ܗܘ copy ܡܚܠܝܬܐ. ܒܠܟܐ ܝܥܢܝ ܐܚܢܝ ܓܪܘܒܐ ܚܕ ܡܠܐ ܣܘܪܬܐ ܝܗܘܐ، ܓܪܒܚ ܥܒܕܚ ܡܢܕܝ ܨܦܝܝ، ܘܐܢܫ̈ܐ ܚܪܬܐ ܦܪܫܝ ܐܡܪܝ ܗܘܐ ܨܦܝܝ ܝܠܗ ܘܠܐ ܨܦܝܝ، ܘܟܠ ܚܕ ܒܟܝܦܗ ܝܥܢܝ. ܒܚܝܠܐ ܕܐܠܗܐ ܠܫܢܐ ܚܡܚ ܠܗ، music ܕܝܢ ܓܪܒܚ ܥܒܪܚ ܠܗ ܠܩܕܡܐ، ܒܚܝܠܐ ܕܟܠܢ ܐܘܦ ܝܘܚ ܒܘܪܒܙܐ ܕܘܢܝܐ، ܐܝܢܐ ܥܒܕܚ ܚܕ ܡܢܕܝ ܩܕ ܡܨܚ ܡܚܙܝܚ ܠܗ ܩܐ ܐܢܫ̈ܐ ܐܚܪ̈ܢܐ ܐܡܪܚ ܐܚܢܢ ܝܘܚ ܐܢ ܩܕܡܝܐ ܓܘ music ܒܚܘܝܐ. ܒܣܝܡܐ ܪܒܐ. ܒܣ ܪܒܝ ܣܡܝܪ ܐܝܬ ܗܘܐ ܚܕ مداخلة. ܝܐ، ܒܣܝܡܐ، ܬܦܕܠ ܩܠܝ. ܐܢܐ ܒܘܬ ܡܘܣܝܩܝ ܠܐ ܝܕܥܢ ܚܕ ܡܢܕܝ، ܒܣ ܝܕܥܢ ܩܐ ܟܠܝܗܝ ܙܡܪ̈ܐ ܪܒܐ ܐܠܨܝܬܐ ܝܠܗ ܕܝܕܥܝ ܕܩܪܝ ܢܘܛܐ ܡܘܣܝܩܝܐ. ܡܘܗܒܬܐ ܝܠܗ ܚܕ ܡܢܕܝ ܡܢ ܡܬܚܪ ܐܚܪܢܐ. ܒܣ ܣܢܝܩܬܐ ܝܠܗ ܩܕ ܝܕܥܝ ܕܩܪܝ ܠܗ ܢܘܛܐ ܩܕ ܗܘܚ ܒܫܘܝܐ ܕܐܡܘܬ̈ܐ ܐܚܪ̈ܢܐ. ܒܣ ܚܕ ܡܢܕܝ ܐܢܐ ܟܡ ܫܘܠܝ ܝܠܗ ܡܫܘܚܬܐ، ܝܢ ܡܚܒܢ ܩܐ ܡܫܘܚܬܐ ܘܪܒܐ ܡܨܝܬܢ ܠܡܫܘܚܬܐ ܕܙܡܪܐ. ܐܝ ܕܐܡܪܚ ܠܗ ܚܒܪ̈ܢܐ. ܡܫܘܚܬܐ ܕܙܡܪܐ، ܐܢܐ ܒܚܙܝܐ ܝܘܢ ܒܘܫܝܘܬܐ ܕܙܡܝܪ̈ܝܬܢ ܠܐ ܝܢܐ ܟܬܝܒ̈ܐ ܒܗܘ ܫܘܝܐ ܠܫܢܝܐ ܕܝܘܚ ܣܢܝܩ̈ܐ ܐܠܗ. ܐܚܢܢ ܪܒܐ ܝܘܚ ܣܢܝܩ̈ܐ ܩܕ ܗܘܐ ܚܕ ܠܫܢܐ ܕܟܝܐ ܓܘ ܙܡܝܪ̈ܝܬܢ. 90، ܒܠܟܐ ܗܠ 95 ܓܘ 100 ܡܢ ܒܢܝ̈ ܐܘܡܬܢ ܠܐ ܝܕܥܝ ܩܪܝ ܠܫܢܐ ܕܓܢܢ. ܘܐܚܢܢ ܐܢ ܒܥܝܚ ܡܚܡܚ ܠܗ ܠܫܢܢ ܘܡܛܘܪܚ ܠܗ، ܕܐܗܐ ܐܘܪܚܐ ܒܘܫ ܦܫܝܛܬܐ ܝܠܗ ܐܘܪܚܐ ܕܙܡܝܪ̈ܝܬܢ. ܗܝܓܗ ܐܝܡܢ ܕܙܡܝܪ̈ܝܬܢ ܡܦܠܘܚܐ ܝܢܐ ܚܫܚܬܐ ܢܘܟܪܝܬܐ، ܐܗܐ ܡܢܕܝ ܠܐ ܝܠܗ ܚܕ ܡܢܕܝ ܨܦܝܝ ܩܐ ܠܫܢܢ. ܩܐ ܗܕܟܐ ܒܬ ܛܠܒܢ ܟܠ ܟܬܒ̈ܐ ܕܡܘܫܚܬܐ ܕܙܡܪܐ ܩܕ ܡܣܝܡܝ ܒܠܐ ܠܠܫܢܐ، ܕܟܝܘܬܐ ܕܠܫܢܐ. ܚܠܨ، ܚܠܨ، ܡܪܐ ܩܡ ܡܢ ܚܘܠ ܡܪܡܠܝ ܕܘ، ܚܠܨ ܕܪܚ ܠܗ، ܐܘܟܝ؟ ܘܠܐ ܘܬܘ ܚܘܝܕܐ فضل ܐܠܐ ܢܝܐ ܫܩܠ ܦܠܚܐ، ܝܥܢܝ، حق ܙܘܕܢܐ ܚܕܣܐ. ܡܫܘܚܬܐ ܕܙܡܪܬܐ، ܙܡܪܐ. ܐܢ ܓܫܩܚ ܒܬܫܥܝܬܐ ܕܙܡܪܐ ܡܢ عراق، طبعاً، ܐܢܐ ܠܐ ܝܘܢ ܣܘܪܝܝܐ ܫܘܝܐ، ܘܙܡܪ̈ܝܬܐ ܕܗܝܓܗ ܕܙܡܪܝ ܗܘܘ ܠܗܘܢ، ܕܐܟܝ ܕܐܡܝܪܗ ܪܒܝ ܣܡܝܪ، ܝܗܘܐ ܗܘܐ ܚܒܪ̈ܢܐ ܣܘܕܢ̈ܐ، ܩܐ ܛܘܦܣܐ ܩܝܢܬܐ، ܣܘܕܢܬܐ، ܒܣ ܒܚܙܝܐ ܝܘܢ ܗܕܝܐ، ܝܥܢܝ ܕܘܙܘܬܐ ܕܘܚܕܝܪܐ ܠܒܬܪܐ. ܘܪܒܐ ܐܢܢܩܝܬܐ ܓܘ ܕܘܣ ܝܘܬ. ܩܕ ܐܘܦ تلفزيون ܒܝܬ ܢܗܪܝܢ، ܝܢ تلفزيون ܗܘ ܐܚܪܢܐ، ܣܘܪܝܐ TV، ܝܢ ܣܘܪܝܝܐ، ܘܟܠܗ. ܝܥܢܝ ܝܘܕܥܐ ܕܝܢ ܠܐ ܝܠܗ ܩܝܡܐ ܒܘܠܝܬܐ ܕܝܢ ܣܒܒ ܐܝܐ ܐܡܪܢ ܠܐ ܦܪܡܝܬܐ ܦܘܠܝܛܝܩܝܬܐ. ܒܣܝܡܐ ܪܒܐ. ܐܚܢܘܬܢ بالنسبة ܠܘܟܘܢ ܙܡܪ̈ܐ، ܝܥܢܝ، ܪܫܘܬܢ ܐܝܬܢ contact ܡܢܘܟܘܢ، ܐܝܬ تعاون ܡܢ ܒܝܢܘܟܘܢ ܘܒܝܢ ܝܘܕܥܐ ܕܝܢ، ܝܥܢܝ تلفزيونات ܐܝܬ ܗܕܟ ܡܢܕܝ ܠܘ ܐܝܬ ܚܕ ܫܪܚܝܘܬܢ ܠܙܡ ܗܘܬ ܡܢ ܓܒܐ ܕܝܗܝ ܩܕ ܗܘܐ ܣܗܝܪ. ܐܝܬ ܡܓܕ ܐܠܬܐ ܦܫܡܬܐ ܝܠܗ، ܝܥܢܝ ܐܢܐ ܕܐܟܝ ܡܕܟܪ ܠܘܟܘܢ ܐܡܝܪܝ ܒܩܕܡܝܬܐ ܐܡܝܪܝ ܠܝܬ ܠܢ ܐܬܪܐ، ܗܘ ܡܢܕܝ ܪܒܐ ܓܘܪܐ ܝܠܗ، ܠܐ ܝܠܗ ܣܢܝܐ، ܗܐ؟ ܗܕܝܐ ܐܢܐ ܝܠܗ passport ܕܝܝ ܓܪܡܢܝܐ، ܟܐ ܚܝܢ ܓܘ ܣܘܝܕ، ܠܐ؟ ܐܚܢܢ ܗܝܓܗ ܕܥܒܕܚ ܓܘ system ܣܘܝܕ، ܠܐ؟ ܟܐ ܦܪܚ taxes ܩܐ ܣܘܝܕ، ܐܝܢܐ ܒܫܡܐ ܝܘܚ ܐܬܘܪ̈ܝܐ. ܪܒܐ ܙܚܡܬ ܝܠܗ، ܪܒܐ ܣܩܘܬܐ ܝܠܗ ܡܓܕ. ܦܓܪܒܚ ܥܒܕܚ ܚܕ ܡܢܕܝ، ܘܕܝ ܙܡܪܬܐ ܕܢܝܢܘܐ ܘܢܝܢܘܐ، ܒܠܟܐ ܫܡܝܥܐ ܝܬܘܢ ܠܗ. ܐܢܐ ܒܣܡܬܐ، ܒܣܡܬܐ. ܘܡܫܝܕܝ، ܙܡܪܚ ܠܗ ܒܐܘܦܪܐ ܒܝܘܬܒܘܪܝ، ܡܫܝܕܝ ܠܝ ܓܘ ܣܬܘܟܗܘܠܡ ܩܕ ܒܢܝ ܐܢܕܪܣܢ ܡܚܝܐ ܠܗ ܡܢܢ. تصور ܒܢܝ ܐܢܕܪܣܢ ܒܚܝܐ ܣܘܪܬ، ܘ50 ܙܡܪ̈ܐ ܣܘܕܝ̈ܐ ܙܡܪܐ ܒܣܘܪܬ، ܢܝܢܘܐ ܘܢܝܢܘܐ. ܟܬܝܒ ܠܝ ܓܘ Facebook، ܐܡܪܝ please، تلفزيون، ܡܢܕܝ، ܣܘܪܝܐ TV. ܐܢܐ ܚܕ ܓܗܐ ܚܫܢ ܣܘܪܝܐ TV، ܕܘܟܢ̈ܐ ܐܚܪ̈ܢܐ. ܦܩܕܘܢ، ܓܪܘܫܘ ܠܗ، ܚܕ report ܣܘܕܢܐ ܝܠܗ، ܗܝܟ ܚܕ ܠܐ ܝܠܗ ܬܝܒܐ. عجيب. ܗܝܟ ܚܕ ܠܐ ܝܠܗ ܬܝܒܐ. ܝܥܢܝ ܡܘ ܐܡܪܢ ܒܘܫ ܡܠܚܐ، ܡܘ ܥܒܕܚ؟ ܐܬܐ ܠܗ ܣܘܕܝ̈ܐ، ܐܠܦ̈ܐ ܣܘܕܝ̈ܐ ܩܡ ܒܣܡܐ ܠܗ ܙܡܪܬܐ، ܟܬܝܒ ܠܗ ܒܘܬ ܕܝܗ، ܩܡ ܟܬܒܚ ܠܗ تسجيل ܩܐ ܨܠܝܒܐ ܣܡܘܩܐ، Red Cross ܣܘܕܝܐ، ܟܬܒ ܠܗ record، ܡܬܢܐ ܓܘ YouTube، ܡܬܢܐ ܓܘ Facebook. ܪܓܫ ܠܗܘܢ ܒܙܡܪܬܐ، ܐܡܪܐ ܒܣܡܐ ܓܢܗ، ܟܬܝܒ ܠܝ ܒܘܬ ܒܪܬܝ ܒܪܝܠܗ ܠܐܟܐ ܘܡܕܝܢܬܝ ܩܡ ܓܢܒܝ ܠܗ ܢܝܢܘܐ ܓܘܝܐ ܘܙܡܪܐ. ܚܕ ܡܢܕܝ ܝܠܗ هدية ܗܘܝܐ. ܝܥܢܝ ܐܝ ܙܡܪܬܐ، ܣܘܕܝܐ ܒܘܫ ܩܡ ܣܢܕܝ ܠܢ ܒܘܫ تلفزيون ܕܝܢ ܐܚܢܢ ܓܢܢ. ܐܘ ܡܢܕܝ ܡܦܫܡܢܐ ܐܚܪ ܠܝܬ ܠܢ ܐܬܪܐ. ܠܝܬ ܠܢ. ܚܕ ܚܝܐ ܓܘ ܐܘܣܬܪܠܝܐ، ܚܕ ܚܝܐ ܓܘ ܣܘܝܕ، ܚܕ ܚܝܐ ܓܘ ܐܡܪܝܟܐ. ܗܕܝܐ ܝܥܢܝ ܗܘܐ ܠܢ contact ܡܢ ܝܠܗ ܪܒܐ ܙܚܡܬ. ܗܕܝܐ ܐܝܬܠܢ تلفزيون ܡܢܢ ܕܝܚܐ؟ ܟܝܕܐ ܝܘܬܘܢ تلفزيونات، ܪܒܝ ܡܘܫܐ؟ ܪܒܝ ܡܘܫܐ؟ ܟܝܕܐ ܝܘܬܘܢ تلفزيونات؟ ܐܝܬܢ تلفزيونات ܐܬܝܐ؟ ܗܝܟ ܚܕ ܠܝܬ. ܦܩܕ. ܡܢ ܡܪܐ؟ ܐܗܐ. ܐܝܐ ܡܢܕܝ ܕܐܡܝܪܐ ܠܘܟ ܐܚܪܢ ܚܫܒܢ ܪܒܐ ܥܒܕܘܟ احتجاج ܘܡܦܝܡܘܚ ܠܗ تلفزيونات ܕܝܢ. ܗܡܢ ܐܢܝ، ܥܡܐ ܠܐ ܙܠܚ ܠܗܘܢ اهتمام ܥܡܐ، ܥܡܐ ܫܘ ܠܐ اهتمام ܒܝܗ. ܗܘ ܦܪܩ ܠܗ ܚܠܨ ܠܗ. ܐܬ ܪܒܝ ܓܝܘܪܓܝܣ ܐܬ مثلا ܣܘܪܝܐ TV ܝܢ ܣܘܪܝܐ ܣܐܬ ܕܠܐ ܕܪܝܐ ܡܬܢܚܝܐ طبعا. ܣܘܪܝܐ ܣܐܬ ܡܬܢܚܝܐ ܓܒܐ ممنوع ܝܠܗ. ܝܥܢܝ ܘܥܫܬܪ، ܚܝ ܡܛܠܝܒܐ ܝܠܗ ܡܢܘܟ ܘܡܚܝܪܐ ܩܠܘܟ ܡܢܕܝ. ܕܘܙܘܬܐ ܐܢܐ ܠܐ ܡܨܢ ܠܗ ܡܢ ܗܝܟ ܚܕ ܣܩܢܐ ܪܒܐ، ܝܥܢܝ ܐܢܐ ܠܐ ܝܘܢ ܙܡܪܐ ܩܘܛܐ ܚܕ CD ܝܢ ܩܘܛܐ ܚܕ كاسيت، ܩܕ ܗܘܢ ܦܝܫܐ ܝܕܝܥܐ، ܩܕ ܒܘܬ ܗܕܟ ܠܐ ܝܠܗ ܡܢ ܗܝܟ ܚܕ ܠܐ ܝܠܗ ܫܡܝܥܐ. ܐܢܐ ܣܝܡܐ ܐܝܬܠܗܘܢ ܐܢ ܕܝܢܐ ܙܡܪ̈ܐ ܒܘܫ ܝܕܝܥܐ، ܝܥܢܝ ܒܘܫ ܡܫܡܥܐ. ܐܢܐ ܙܡܪܢ، ܝܥܢܝ، ܟܠ ܦܫܝܛܘܬܐ ܐܡܪܢ ܠܗ، ܪܫܢ ܩܕ ܐܝܬ ܠܝ ܚܠܛ ܕܙܡܪܐ. ܩܝܡܢ ܙܡܪܝܬܐ ܕܐܫܘܪ ܒܝܬ ܣܪܓܝܣ، ܐܝܘܢ ܐܓܣܝ، ܘܓܘ ܐܬܪܐ ܕܥܝܪܩ، ܩܕ ܪܫܚ ܗܘܐ ܐܘܐ ܪܓܫܐ ܐܘܡܬܢܝܐ، ܘܝܕܥ ܠܗ ܩܐ ܕܝܝ ܚܕ ܚܘܒܐ ܩܕ ܐܘܦ ܐܢܐ ܫܪܢ ܙܡܪܐ ܘܦܪܣܢ ܠܗܘܢ ܙܡܪܝܬܐ ܘܡܫܡܥܢ ܠܗܘܢ ܩܐ ܐܚܪ̈ܢܐ. ܦܩܐ ܒܘܬ ܗܕܐ ܐܘ ܒܘܩܪܐ ܒܘܫ ܡܘܫܝ ܝܠܗ ܕܘܣ ܩܐ ܓܘܪܐ ܡܢ ܡܝܩܪܐ ܐܚܘܢܝ ܢܘܦܠ. ܦܚܠܬܐ ܩܕܡ ܕܐ ܚܬܡܚ ܠܗ ܒܪܒܝ ܩܫܐ، ܚܫܒܢ، ܠܐ ܝܠܗ ܗܕܟ. ܒܣ ܠܘ ܟܒܬ ܩܕܡܝܐ ܒܩܪܬ ܒܘܩܪܐ ܕܝܗ، ܘܚܬܡܚ ܠܗ ܡܢ ܪܒܝ ܩܫܐ. ܦܩܕ ܩܕܡܝܐ. ܐܝܬܠܢ ܚܕ ܐܣܩܘܬܐ ܐܚܪܬܐ ܓܘ ܙܡܪ̈ܝܬܐ ܣܘܪ̈ܝܝܐ ܕܝܢ. نعم. إنه ܙܡܪܐ ܐܢ ܠܐ ܙܡܪ ܙܡܪ̈ܝܬܐ ܕܪܩܕܐ ܩܐ ܠܐ ܡܫܡܥ ܠܗ. ܦܩܐ ܒܘܬ ܗܕܟ ܟܠܗ ܙܡܪ̈ܝܬܐ ܐܣܝܪ̈ܐ ܝܠܗ ܒܐܪܒܥܐ إيقاعات، ܐܢ ܚܓܐ ܝܠܗ، ܐܢ ܒܝܠܟܐ ܝܠܗ، ܐܢ ܐܢ ܡܢܕܝܢ̈ܐ. ܝܥܢܝ ܒܨܘܪܐ ܫܡܥܬ ܙܡܪ̈ܐ ܙܡܝܪ̈ܐ خارج ܕܐܢܝ إيقاعات. ܗܘܝ ܒܣܝܡܐ ܪܒܐ، ܙܡܪܐ ܢܘܦܠ، ܐܢܐ ܡܫܡܥܢ ܙܡܪ̈ܝܬܐ ܕܝܗ، ܘܝܕܥܢ ܐܝܬܠܗ ܚܕ ذوق ܓܘ موسيقى. ܘܚܕ مشكلة ܐܚܪܬܐ إنه ܥܡܐ ܕܝܢ ذوق ܓܘ موسيقى ܠܝܬ. ܐܬܝܐ ܘܕܘܝܕ ܝܫܘܥ ܟܣܬܢ ܙܡܝܪܐ ܘܛܢܒܘܪܐ، ܐܢ ܓܝܬܪ ܕܝܗ، ܟܠ ܐܢܫܐ ܣܩܕ ܠܗ، ܡܪܐ ܒܝܬ ܪܩܕܐ. مع العلم ܝܠܗ ܙܡܪܐ ܕܘܝܕ ܝܫܘܥ، ܚܒܪ̈ܢܐ ܕܝܗ ܘلحن ܕܝܗ ܝܠܗ ܪܒܐ بسيط ܘܚܒܪ̈ܢܐ ܕܝܗ ܣܘܕܢ̈ܐ. ܣܩܕ ܠܗܘܢ ܐܢܫ̈ܐ ܡܢ ܕܝܗ. ܩܐ ܒܘܬ ܗܕܟ ܟܠܗ ܙܡܪ̈ܐ ܝܢܐ ܐܘܦ ܒܥܝ ܚܝܐ، ܒܥܝ ܥܒܕ ܙܘܙ̈ܐ، ܦܐ ܦܐܫ مجبور ܐܝܬܠܗ ܐܢܐ ܐܪܒܥܐ إيقاعات ܓܪܓ ܡܚܐ. ܠܐܢ ܡܚܐ ܒܝܠܬܝ، ܐܢ ܫܝܚܢܐ ܝܠܗ، ܓܪܓ ܙܡܪܬܐ ܗܘܝܐ ܨܠܚܐ ܕܐܢܝ ܡܢܕܝܢ̈ܐ. ܠܐ ܡܨܐ ܦܠܛ ܥܒܕ ܚܕ ܡܢܕܝ ܐܚܪܢܐ، ܐܚܪ ܠܐ ܡܨܐ ܐܟܠ ܠܗ ܚܕ ܡܢܕܝ ܐܚܪܢܐ. ܕܘܙ. ܦܐ ܒܘܬ ܗܕܟ، ܝܥܢܝ، ܗܪ ذوق ܕܥܡ ܕܝܢ ܝܬܢ ܓܪܓ ܗܘ ܪܩܕܐ ܓܘ ܕܝܗ. ܒܣ لازم، ܐܢܐ ܚܫܒܢ ܪܝܚܐ ܠܕܝܗ ܝܠܗ ܒܚܠܛܐ ܓܒܝ ܒܣ، ܒܚܠܛܐ. إنه ܐܚܢܢ، ܐܢ ܕܝܠܗ، ܝܥܢܝ ܚܫܒܚ ܠܗ ܓܢ ܐܝܬܠܢ ذوق. ܐܘ ܚܕܟܡܐ، ܐܢܐ ܠܐ ܝܘܢ ذواق صراحة، ܒܠܟܐ ܗܕܟ. ܠܐ، ܐܘܦ ܐܢܝ ذواقي. ܒܣ ܐܝܬܢ ܐܢܫ̈ܐ ذواقين موسيقى. ܐܢ ܥܒܕܝ ܠܗ أمسيات، ܠܐ ܥܒܕܝ حفلة. ܟܘܬ ܩܪܬ ܚܕ ܐܢܫܐ ܐܡܪ ܬܪܩܕܐ، وبعدين ܡܚܬ ܠܗ طنبور ܘܟܬܝܒܐ، طبعا ܣܩܛ. ܒܣ ܐܢ ܐܢܫܐ ܡܢ ܩܕܡܬܐ ܐܡܪܬ ܠܗ ܗܝܘ ܐܕܝܘܡ ܫܡܥܬ. ܐܕܝܘܡ ܫܡܥܐ ܝܠܗ، ܐܕܝܘܡ ܐܝܬ ܓܘܗ ܒܠܟܐ شعر، ܐܝܬ ܓܘܗ موسيقى، ܬܘܬܘ، ܐܝܬ ܓܘܗ ܬܚܡܢܬ، ܝܥܢܝ، ܡܚ ܐܡܪܬ روحانية ܝܠܗ ܐܕܝܘܡ ܬܘܬܐ ܕܝܗ. ܐܝ ܥܕܢܐ ܒܠܟܐ ܠܐ ܣܩܛ. ܢܒܝܠ، ܠܐ، ܦܩܕ ܢܒܝܠ. ܟܪܝܘܬܐ، ܚܠܝ ܠܟܘܢ. طبعا، ܪܒܐ ܒܣܝܡܐ ܗܘܐ ܣܡܝܪ، ܝܥܢܝ، ܕܐܝܐ محاضرة، ܒܣ ܚܫܒܢ إنه ܗܕܟܐ قضايا ܓܪܓ ܗܘܝ كونفرنسات، ܡܘ ܐܡܪܚ، élite، يعني مجموعة، نخبة. يعني ܗܘܐ من ضمن نخب معينة ܩܕ ܡܨܝ ܐܢܝ ܥܒܕܝ ܠܗܘܢ ܚܕ خطة مستقبلية ܕܐܟܝ ܦܪܣܝ ܐܢܝ ܡܢܕܝܢ̈ܐ ܩܐ ܐܢܫ̈ܐ ܐܚܪ̈ܢܐ. ܐܢ ܕܝܢܐ ܝܬܝܒ̈ܐ ܠܐܟܐ ܠܐ ܝܢܐ ܟܠܗ متمكنين، ܠܐ ܝܢܐ باحثين ܓܘ ܕܐܘܐ مجال، ولذلك ܓܪܓ ܦܠܚܚ ܗܡܫܐ ܘܐܡܪܚ ܠܗ ܗܘܐ ܠܢ مؤسسة. مؤسسة ܓܪܓ ܗܘܐ اقتصاد ܕܝܗ ܩܘܝܐ، مادام ܠܝܬ ܠܢ ܐܬܪܐ ܕܝܠܗ ܗܡܙܘܡܐ ܒܘܬ ܕܝܗ ܐܚܘܢܐ ܢܘܦܠ، ܒܣ ܓܪܓ ܗܘܐ ܠܢ مؤسسة عالمية، أكيد ܐܝܬܢ ܕܘܟܢ̈ܐ أو مؤسسات، يونسكو ܝܢ ܚܙܝ ܐܝܢܝ مؤسسة ܝܠܗ، ܝܥܒܕܝ دعم ܩܐ ܕܐܢܝ الشعوب، ܡܘ ܐܡܪܚ ܠܗ، ܕܠܐ ܝܢܐ، إحياء مثلا، ܐܢܐ ܐܝܬ ܠܝ وجهة نظر ܠܐ ܝܕܥܢ إنه بالنسبة للغة ܕܝܢ، ܝܠܗ ܒܣ يعني حية ܓܘ ܥܘܡܪܐ، ܒܣ ܠܐ ܝܠܗ حية ܓܘ مجتمع. لأنه ܐܝܬܢ criteria، criteria ܐܝܬܢ، ܦܚܠܬܐ ܒܣ ܟܪܝܘܬܐ ܚܠܝ ܢܦܩ، لأنه ܥܕܢܐ ܘܠܐ ܥܕܢܐ، ܒܣ ܝܠܗ مقترح إنشاء مؤسسة، ܐܝܐ مؤسسة ܩܝܡܐ، ܦܠܚܐ، ܟܠܫܐ، ܡܝܬܝܐ ܙܘܙ̈ܐ، ܐܢ ܠܐ ܡܝܬܝ ܙܘܙ̈ܐ، ܗܝܟ مؤسسة ܠܐ ܓܘܓܐ ܠܩܕܡܐ، ܐܢ ܠܐ ܗܘܐ ܠܗ اقتصاد. ܟܠܗ. ولذلك ܐܘܚ ܓܡܘܥܐ ܩܕ ܒܢܚ ܥܘܡܪܐ، ܒܣ ܟܘ ܓܠܚ ܓܡܘܥܐ ܙܘܙ̈ܐ ܩܕ ܒܢܚ ܚܕ مؤسسة مدنية أو علمانية. ܐܝܐ ܪܒܝ ܩܫܐ، ܪܒܝ ܩܫܐ ܒܠܟܐ ܓܘܘܒ. ܗܘ ܝܕܥ ܟܠ ܗܘ ܩܬܠܗ ܚܕܟܡܐ ܬܡܐ ܒܠܒܝ. ܒܣܝܡܐ ܪܒܐ. ܡܢܕܝ ܩܕܡܝܐ ܒܣܝܡܐ ܪܒܐ ܠܐܝܐ ܗܡܙܡܬܐ ܒܣܝܡܬܐ. ܡܢܕܝ ܬܪܝ ܒܥܝܢ ܕܐܡܪܢ، ܐܢܐ ܒܟܠ ܐܝܩܪܐ ܘܒܝܬ ܗܕܪܢ ܘܒܝܬ ܐܬܢ، ܐܢ ܐܢܫ̈ܐ ܛܠܒܝ ܡܢܝ ܕܡܩܪܒܢ ܗܘ ܡܢܕܝ ܕܝܕܥܢ، ܡܬܚܪܝ ܡܩܕܡ ܥܕܢܐ، ܗܘ ܡܢܕܝ ܕܐܢܐ ܝܠܝܦܘܢ ܠܦܘܬ ܡܨܝܬܝ ܕܡܩܪܒܢ ܩܐ ܐܢܫ̈ܐ ܕܡܚܒܝ. ܘܚܕ ܡܢܕܝ ܒܥܝܢ ܕܐܡܪܢ ܩܕ ܐܚܢܢ ܪܒܐ ܣܢܝܩܐ ܝܘܚ ܠܝܘܕܥܐ، ܡܛܠ ܕܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܓܘ ܝܒܫܝܬ̈ܐ ܦܪ̈ܝܫܐ، ܡܢ ܗܕܟܐ ܣܢܝܩܐ ܝܘܚ ܠinternet ܘܣܢܝܩܐ ܝܘܚ ܠܦܪܣ ܚܙܘܐ ܘܗܕܟܐ ܡܢܕܝܢ̈ܐ. ܘܐܢܐ ܦܠܚܘܢ ܥܡ ܕܐܗܐ ܝܩܝܪܬܐ ܡܝܩܪܬܐ ܓܢܐ ܝܘܚܢܘܒܐ ܓܘ ܐܬܪܐ ܕܪܘܣܝܐ، ܡܦܚܘܛܐ ܚܕ ܕܦܐ ܢܘܠܝܐ، website، ܫܡܗ ܗܓܝܢܐ ܐܬܘܪܝܐ. ܘܐܝܬ ܠܝ ܟܪܬܐ ܠܐܟܐ ܩܕ ܕܐܘܐ address ܡܚܘܝܢܝܬܐ ܕܐܘܐ ܕܦܐ، ܩܕ ܡܚܒ ܫܩܠ. ܘܐܕܝܘܡ ܩܕ ܥܕܢܢ ܟܪܝܬܐ ܗܘܐ، ܠܝܬ ܗܘܐ ܠܝ ܥܕܢܐ، ܣܢܝܩܘܢ ܗܘܐ ܠܬܪܝ ܫܥ̈ܐ ܐܚܪ̈ܢܐ ܩܕ ܬܡܡܢ ܗܘܐ ܟܠ ܡܢܕܝ ܕܗܘܢ ܗܘܕܪܐ ܠܗ. ܡܢ ܗܕܟ، ܒܬܪ ܕܪܢ ܩܘܪܒܐ ܥܕܢܐ ܒܚܝܠܐ ܕܐܠܗܐ ܒܬ ܗܘܐ ܠܝ ܥܕܢܐ ܒܬ ܡܣܓܠܢ ܟܠ ܕܐܗܐ ܡܢܕܝ ܡܢ ܫܘܪܝܐ ܗܠ ܚܪܬܐ، ܘܒܬ ܦܪܣܚ ܠܗ ܓܘ ܕܐܗܐ ܢܘܠܢ، ܘܐܕ ܡܚܒ ܡܨܐ ܕܥܒܪ ܬܡܐ ܘܚܙܐ، ܡܨܐ ܕܐܢ ܗܘܐ ܝܘܬܪܢܐ ܪܒܐ ܡܚܕܝܢܬܐ ܒܬ ܗܘܝܐ. ܡܪܒܐ ܚܝܪܝ ܩܕܡ ܥܕܢܐ ܩܕ ܡܗܘܕܪܘܢ ܐܦ ܐܣܚܝܬܐ ܘܪܩܐ ܠܐܟܐ ܡܚܒ ܫܩܠ، ܘܕܡܪܐ ܒܬ ܦܪܣܚ ܠܗ ܐܦ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܒܣܝܡܐ. ܒܣܝܡܐ ܪܒܐ. ܪܒܝ ܐܦܪܝܡ، ܚܬܡ ܠܗ ܩܠܐ ܪܒܝ ܐܦܪܝܡ. ܒܣܝܡܐ ܪܒܐ. ܪܒ ܫܠܚܘ ܒܪܝܟܐ، ܘܡܢܕܝ ܩܕܡܝܐ، ܗܘܝܬܘܢ ܪܒܐ ܒܣܝܡܐ ܠܕܐܗܐ ܫܘܠܐ ܘܕܐܗܐ ܟܟܚܐ ܘܕܐܗܐ ܪܡܫܐ، ܕܐܝܬ ܓܘܗ ܝܘܬܪܢܐ ܡܢ ܟܠ ܓܒܢ̈ܐ، ܘܝܬܘܢ ܒܕܪܫܐ ܒܚܕ ܡܠܘܐܐ ܕܝܠܗ، ܕܐܝܬ ܠܗ ܚܕ ܝܣܘܪܐ ܪܒܐ ܓܘܪܐ ܒܒܢܘܢ̈ܐ ܕܐܘܡܬܐ ܕܝܢ، ܘܕܝܢܐ ܒܘܫ ܣܢܝܩܐ ܩܕ ܐܕܝܘܡ ܝܘܡܐ ܬܚܡܢܚ ܒܝܗ، ܐܘܢ ܕܝܠܗ ܚܕ ܣܗܡܐ ܡܢ ܡܪܕܘܬܐ، ܐܘܢ ܕܝܠܗ ܙܡܪܐ، ܕܝܠܗ ܡܚܘܪܘܬܐ، ܝܢ ܫܥܪ̈ܐ، ܝܢ ܟܠ ܡܢܕܝ ܕܝܠܗ ܐܣܝܪܐ ܒܐܡܢܘܬܐ ܡܢ ܡܘܣܝܩܐ، ܘܒܚܝܠܐ ܕܐܠܗܐ ܚܕ ܝܘܡܐ ܗܘܐ ܠܢ ܐܘܦ ܙܐ ܒܘܬ ܡܘܣܝܩܐ ܘܟܠ ܚܕ ܡܢܕܝ ܩܕ ܦܐܫ ܚܝܐ ܓܢܘܟܘܢ، ܓܢܘܟܘܢ ܒܣܡܐ ܠܕܐܗܐ ܫܘܠܐ. ܐܝܬ ܡܢܕܝܢ̈ܐ ܐܚܟܝ ܕܐܡܪܢ ܠܗܘܢ، ܗܠܒܬ ܡܘܣܝܩܐ ܓܘ ܥܕܬܐ ܝܠܗ ܚܘܡܝܬܐ، ܘܐܚܢܢ ܐܝܬܠܢ ܫܘܒܗܪܐ ܘܐܝܩܪܐ ܩܕ ܕܩܠ̈ܐ ܘܥܘܢܝܬ̈ܐ ܘܣܘܓܝܬ̈ܐ ܘܦܪ̈ܝܫܐ ܦܪ̈ܝܫܐ ܕܝܢܐ ܫܘܚܠܦܐ ܡܢ مقامات ܘܟܠܗ ܕܝܢܐ ܓܘ ܥܕܬܐ ܕܝܢ، دراسات ܪܒܐ ܐܝܬܢ ܐܠܗ ܩܕ ܐܕܝܘܡ ܒܘܫ ܝܢܐ ܡܙܒܘܛܐ ܩܕ ܐܢܝ ܩܠ̈ܐ ܕܝܘܚ ܐܕܝܘܡ ܒܐܡܪܐ ܫܩܠܚ ܠܗ ܡܢ ܕܐܟܐ ܠܐܟܐ، ܐܝܢܐ ܐܝܬܢ ܚܕܟܡܐ ܡܙܒܛܝܬ̈ܐ ܩܕ ܒܐܡܪܐ ܝܢܐ ܗܘ ܙܡܪܐ ܕܝܢܐ ܢܘܟܪ̈ܝܐ ܫܩܝܠܐ ܡܢܢ، ܫܪܫܐ أصلي ܝܗܘܐ ܡܫܘܪܝܐ ܡܢ ܥܕܬܐ ܘܒܢܝܐ ܒܙܘܕܐ. ܘܐܗܐ ܝܠܗ ܚܕ ܐܝܩܪܐ ܘܫܘܒܗܪܐ ܩܐ ܕܝܢ. ܐܝܢܐ ܓܘ ܕܐܗܐ ܓܓܠܐ ܕܙܡܪܐ ܕܕܪܐ، ܝܢ ܙܡܪܐ ܕܐܕܝܘܡ ܝܘܡܐ، ܗܠܒܬ ܠܐ ܡܢܫܚ ܩܕ ܐܘܡܬܐ ܕܝܢ ܐܝܟ ܐܚܘܢܢ ܐܡܢܐ ܐܡܝܪܗ ܩܐ ܕܝܢ ܩܕܡ ܚܕܟܐ ܩܕ ܐܚܢܢ ܫܘܦܐ ܠܝܬ ܠܢ، ܐܘ ܚܕ ܟܪ ܓܘܪܐ ܐܝܬ ܠܗ، ܘܕܬܪܝ ܐܣܝܪܐ ܝܠܗ باقتصاد، ܒéconomie، ܙܘܙܐ، ܘܕܬܠܬܐ ܐܣܝܪܐ ܝܠܗ ܐܘܦ ܙܐ ܡܢܝܢܐ. ܐܚܢܢ ܗܘ ܟܡܐ ܕܗܘܬ ܠܢ، ܘܒܘܫ ܟܪ ܕܥܒܕ ܓܘܪܐ ܐܕܝܘܡ ܝܘܡܐ ܠܐ ܝܠܗ ܓܢܗܐ ܕܙܡܪܐ ܘܠܐ ܡܚܘܪܐ ܘܠܐ ܡܢܕܝ، ܝܠܗ ܫܘܩܐ. ܐܕܝܘܡ ܝܘܡܐ ܐܝܬ ܓܘܢ ܙܡܪ̈ܐ ܡܓܕ ܒܣ ܒܥܝܬ ܐܬܘ ܫܡܥܬ ܐܠܗ ܡܘܕܝ ܝܢܐ ܙܡܪܐ. ܐܝܢܐ ܝܐ ܪܒ ܐܝܬ ܠܕܐܗܐ ܙܡܪܐ ܝܢ ܕܐܗܐ ܡܚܘܪܐ ܐܝܬܢ ܐܢܫ̈ܐ ܐܝܟ ܕܐܡܝܪܗ ܐܚܘܢܢ ܫܘܐ، ܐܝܬ ܐܢܫ̈ܐ ܒܥܝ ܒܣ ܐܬܝ ܫܡܥܝ ܝܢ ܒܥܝ ܐܚܟܝ ܪܩܕܝ. ܠܐ ܝܠܗ ܓܢܗܐ ܕܐܚܟܝ ܐܡܢܐ ܘܡܚܘܪܐ، ܝܠܗ ܓܢܗܐ ܐܘܦ ܐܚܢܢ. ܐܘܦ ܐܚܢܢ ܠܝܬ ܠܢ ܡܚܒܬܐ ܘܝܢ ܗܘ ܡܚܒܬܐ ܫܡܥܬܐ، ܗܘ ذوق، ܗܘ ܒܣܝܡܘܬܐ ܕܙܡܪܐ ܡܕܐ ܫܩܠ ܠܗ. ܐܘܦ ܓܢܗܐ ܝܠܗ ܐܚܢܢ. ܣܒܒ ܐܚܟܝ ܒܥܝܚ ܒܙܡܪܢ ܒܛܘܪܐ ܒܬ ܚܕܚ. ܗܘ ܝܠܗ ܚܕ جزء ܡܢܢ. ܒܙܡܪ ܒܐܘܡܬܐ ܕܝܝ، ܒܐܘܓܚ ܕܝܝ، ܐܢܐ ܒܚܕܢ ܘܐܚܪܢܐ ܦܐܫ ܠܒܗ. ܗܠܒܬ تعدد وتنوع ܘܟܠ ܓܒܢ̈ܐ ܐܢܫܐ ܩܕ ܙܡܪ ܒܣܝܡܐ ܝܠܗ. ܐܝܢܐ ܐܘܦ ܙܐ ܥܕܢܐ ܡܛܝ ܠܗ ܥܕܢܐ ܩܕ ܐܡܪܚ ܐܕܝܘܡ ܝܘܡܐ ܩܐ ܙܡܪ̈ܐ ܕܝܢ، ܘܗܠܒܬ ܐܢܝ ܒܘܫ ܡܢܢ ܝܕܥܝ ܠܢ، ܒܥܝ ܚܕ ܡܢܕܝ ܦܐܫ ܩܐ ܕܥܬܝܕ ܘܦܐܫ ܚܡܐ، ܛܥܝ ܒܪ ܚܒܪܐ ܘܛܥܝ ܒܪ ܢܝܫܐ ܘܛܥܝ ܒܪ ܡܘܣܝܩܐ ܕܦܝܫܐ. ܐܕܝܘܡ ܝܘܡܐ ܥܠܬܐ ܕܦܫܡܬܐ ܝܠܗ ܓܘ ܒܝܬ ܝܠܕܐ ܕܒܢܘܢ̈ܢ ܘܒܢܬܢ، ܗܠ ܐܕܝܘܡ ܝܘܡܐ ܙܡܪܚ ܥܪܒܝ، English ܘܡܢܕܝ. ܝܥܢܝ ܐܘܦ ܚܕ ܣܗܡܐ، ܠܐ ܝܘܢ ܒܐܡܪܐ ܟܠܗ ܙܡܪ̈ܐ ܕܝܢ. ܚܕ ܣܗܡܐ ܡܢ ܙܡܪ̈ܐ ܕܝܢ ܒܣ ܙܐ ܡܘܕܝ ܐܢܫ̈ܐ ܒܥܝ ܗܘ ܡܢܕܝ ܝܢܐ ܥܒܕܐ. ܘܫܘܩܐ ܙܠܐ ܝܠܗ ܩܕܡܐ. ܐܝܢܐ ܟܡܐ ܐܝܬ ܓܘܗ ܝܘܬܪܢܐ ܐܘܦ ܐܝܐ ܓܪܓ ܬܚܡܢܚ ܒܝܗ. ܦܐ ܐܢܐ ܐܓܪܬܝ ܝܠܗ ܩܐ ܕܝܢܐ ܦܠܚܐ ܓܘ ܕܐܘܐ ܕܡܚܘܪܘܬܐ ܘܙܡܪܐ، ܐܝܢܐ ܩܕ ܓܫܩܝ ܒܝܠ̈ܐ ܙܥܘܪ̈ܐ ܕܝܢ، ܐܝܢܐ ܕܥܬܝܕ ܕܝܢ، ܗܠ ܐܕܝܘܡ ܝܘܡܐ ܪܒܐ ܐܢܐ ܚܕ ܒܒܐ ܕܐܝܬ ܠܝ ܬܪܝ ܒܢܬ̈ܐ، ܒܥܝܢ ܦܠܛܢ ܚܕ ܡܢܕܝ ܩܐ ܒܢܘܢ̈ܝ ܒܢܬ̈ܝ ܩܕ ܫܡܥܝ ܠܗܘܢ ܡܠܦܢ ܠܗܘܢ ܐܕܝܐ ܩܐ ܕܝܢ ܠܝܬ ܠܢ. ܐܝܢܐ ܐܕܝܐ ܒܣ ܐܡܪܢ ܠܐ ܒܥܝܢ ܬܚܪܢ ܡܢܕܝܢ̈ܐ، ܒܟܠ ܡܢܕܝ ܙܡܪܢ، ܘܒܟܠ ܡܢܕܝ ܓܘܫܩ ܠܢ. ܒܡܥܒܪܬܐ ܕܟܠܘ، ܐܡܝ ܙܡܪ̈ܝܬܐ ܐܝܬ ܠܢ. ܩܐ ܛܘܦܣܐ ܐܘܦ ܒܡܕܐ ܕܝܢ ܡܫܘܪܐ ܠܢ ܡܦܠܘܛܐ، ܣܒܒ ܝܢܐ ܫܘܠܐ ܓܘܩܐ ܥܒܕܐ ܝܢܐ حفلات ܕܒܬ ܝܠܗ ܡܕܐ، ܡܝܬܘܝܐ ܝܢܐ ܐܝܢܐ ܟܬܝܒܐ ܙܡܪ̈ܝܬܐ ܕܡܥܡܘܕܝܬܐ ܩܕ ܡܪܚ ܕܝܢ ܐܢܫ̈ܐ ܥܒܕܐ. ܐܝܢܐ ܐܢ ܓܫܩܚ ܒܝܬ ܝܠ̈ܐ ܙܥܘܪ̈ܐ، ܚܕ ܡܢܕܝ ܕܡܠܦܝ ܠܗܘܢ ܐܬܘܬ̈ܐ، ܒܠܟܐ ܠܝܢܕܐ ܓܘܪܓ، ܐܢܐ ܡܘܕܝ ܫܡܗ، ܓܘܠܝܢܐ ܙܡܪܬܐ ܝܠܗ ܚܕ ܡܢܕܝ، ܦܨܠܐ ܦܨܠܐ. ܦܐ ܐܢܐ ܒܛܠܒܐ ܝܘܢ ܩܕ ܓܫܩܚ ܠܟܠܝܗܝ. ܠܐ ܐܚܟܝ ܠܚܕ فئة ܕܪܩܕܐ ܙܡܪܐ ܒܝܗ ܐܬܝܐ ܩܢܝܬܐ ܘܠܐ ܝܠܗ ܓܢܗܐ ܕܐܘܦ ܙܡܪܐ، ܐܘܦ ܙܡܪܐ ܒܚܒܪܐ ܝܠܗ ܚܩܘܬܐ ܝܠܗ ܩܕ ܚܝܐ ܒܝܗ. ܐܝܢܐ ܓܪܓ ܗܘܐ ܠܢ ܚܙܝܬܐ ܒܘܫ ܪܚܩܐ ܩܕ ܬܚܡܢܚ ܒܟܠܝܗܝ. ܘܐܕܝܘܡ ܐܗܐ ܬܘܬܢ ܠܐܟܐ، ܘܐܗܐ ܟܦܫܬܐ ܝܠܗ ܡܪܢ ܡܛܝ ܠܗ ܥܕܢܐ ܩܕ ܥܒܕܚ ܚܕ ܡܢܕܝ ܒܘܫ ܨܦܝܝ. ܩܕܡ ܥܕܢܐ ܝܗܘܐ ܩܕ ܡܚܡܚ ܠܗ ܐܗܐ ܙܡܪܐ ܘܗܘܚ ܚܝܐ ܓܘܗ، ܐܝܢܐ ܐܗܐ ܒܝܗܒܐ ܝܠܗ ܩܐ ܕܝܢ ܩܕ ܐܘܡܬܐ ܚܝܬܐ ܝܠܗ ܒܥܝܐ ܒܘܫ ܙܘܕܐ. ܦܐ ܗܘܝܬܘܢ ܒܣܝܡ̈ܐ ܪܒܐ ܘܛܥܢܐ ܡܢܬܐ ܡܢ ܒܣܝܡܐ. ܒܣܝܡܐ ܪܒܐ. ܚܕ ܡܢܕܝ ܟܪܝܐ ܒܐܡܪܢ، ܒܣ ܚܕ ܡܢܕܝ ܟܪܝܐ ܡܚܝܐ. ܢܘܦܠ ܐܝܬ ܠܗ ܚܕ، ܡܚܝܐ ܒܣ ܚܕ ܡܢܕܝ ܟܪܝܐ. ܐܡܝܪܗ ܠܢ ܝܘܩܪ ܪܒܝ ܩܫܐ. ܝܕܥܝܬܘܢ ܩܡܘܕܝ ܪܒܐ ܗܘܝܐ ܝܠܗ ܙܡܪܬܐ ܕܪܩܕܐ ܘܫܘܪܐ؟ ܝܕܥܝܬܘܢ ܩܡܘ؟ ܐܚܪ ܐܘ ܕܝܢܐ ܐܝܬ ܠܗ ܙܡܪܐ 9 ܓܘ 100 ܝܠܗ ܚܠܘܠܢ̈ܐ. ܚܠܘܠܢ̈ܐ. ܝܥܢܝ ܙܡܪܐ 9 ܓܘ 100 ܐܝܟܐ ܝܠܗ ܡܚܙܘܝܐ ܠܗ ܓܢܗ؟ ܓܘ ܚܠܘܠܐ. ܓܘ ܚܠܘܠܐ ܗܠܒܬ ܚܘܪܬܐ ܐܬ ܡܢ ܙܡܪܢ ܐܢܐ ܚܕ ܡܢܕܝ. Okay، ܙܡܪܚ slow، ܐܢܐ ܚܕ ܡܢ ܐܢܫ̈ܐ ܡܘܪܢ slow، ܡܘܪܢ ܡܢܕܝܢ̈ܐ ܣܘܕܢ̈ܐ. ܐܝܢܐ ܓܪܓ ܙܡܪܬܐ ܩܕ ܪܩܕܝ ܐܢܫ̈ܐ، ܝܠܗ ܚܠܘܠܐ. ܐܝܢܐ ܚܕܟܡܐ ܓܪܒܢ ܥܒܕܝ concerts ܓܘ ܐܡܪܝܟܐ ܘܝܢ ܓܘ ܐܘܣܬܪܠܝܐ ܘܡܢܕܝ ܣܘܕܢ̈ܐ ܝܠܗ. ܓܪܒܚ ܗܘ ܡܢܕܝ ܥܒܕܚ ܠܗ ܓܘ Sweden، ܕܘܟܢ̈ܐ ܐܚܪ̈ܢܐ، ܩܕ ܗܘܐ concert، ܢܬܐ ܬܘܫܡܝ، ܥܒܝܕ ܠܗܘܢ ܓܘ ܐܡܪܝܟܐ، ܥܒܝܕ ܠܗܘܢ ܓܘ ܐܘܣܬܪܠܝܐ. ܠܐܟܐ ܐܢܐ ܥܒܝܕ ܠܝ ܡܢ ܣܘܝܕܝ̈ܐ، 50 ܙܡܪ̈ܐ ܣܘܝܕܝ̈ܐ، ܘܐܢܫ̈ܐ ܝܬܒ ܠܗܘܢ ܓܘ opera، ܥܒܝܕ ܠܗܘܢ ܗܘ ܡܢܕܝ ܙܡܝܪܝ ܣܘܪܬ. ܦܓܪܒܚ ܗܘ ܡܢܕܝ ܥܒܕܚ ܠܗ ܩܕ ܗܘܐ ܙܡܪ̈ܝܬܐ ܡܫܡܘܥܐ، ܐܬܝ ܐܢܫ̈ܐ ܫܡܥܝ. ܐܝܢܐ ܐܘܦ ܦܫܡܬܐ ܝܠܗ ܐܚܟܝ ܡܨܝ ܙܡܪ̈ܝܬܐ ܓܘ ܚܠܘܠܢ̈ܐ، ܓܘ ܚܠܘܠܢ̈ܐ ܓܪܓ ܙܡܪ̈ܝܬܐ ܚܠܘܠܢ̈ܐ، ܩܕ ܪܩܕܝ ܐܢܫ̈ܐ. ܐܘܦ ܙܡܪ̈ܝܬܐ ܕܪܩܕܐ ܐܝܬ ܠܗ أصول. ܐܝܬ ܚܕܟܡܐ ܚܒܪ̈ܢܐ ܣܘܕܢ̈ܐ، ܗܘܐ ܣܘܕܢ̈ܐ. ܚܕܟܡܐ ܦܠܛܐ ܝܠܗ ܚܒܪ̈ܢܐ ܐܢܫ̈ܐ ܠܐ ܒܣܡܐ ܠܗ. ܝܠܗ ܡܚܡܚܘܬܐ، sorry ܐܡܪܢ ܠܟ. ܐܙܠ ܚܕ restaurant، ܐܢܫܐ ܐܡܪ ܗܘ ܐܟܠܐ ܠܐ ܩܡ ܒܣܡ ܠܝ. ܗܘ ܐܢܫܐ ܕܝܠܗ ܐܟܠܐ ܠܐ ܫܪܛ ܗܘܐ expert ܩܕ ܐܡܪ، ܠܐ ܫܪܛ ܗܘܐ ܗܘ طباخ chef. ܗܘ ܠܐ ܩܡ ܒܣܡ ܠܗ ܐܟܠܐ. ܡܨܐ ܐܡܪ ܡܚܘܝܬܐ ܗܘ ܐܟܠܐ ܠܐ ܩܡ ܒܣܡ ܠܝ. ܝܥܢܝ ܚܕܟܡܐ ܐܚܪܢܐ ܐܡܪܝ، ܐܢ ܐܢܫ̈ܐ ܗܡܙܡ ܠܗܘܢ، ܐܡܪ ܠܗܘܢ ܙܡܪ̈ܝܬܐ ܠܐ ܒܣܝܡ ܕܦܪܥܬܝ، ܠܐ ܝܕܥܬ ܩܡ ܝܕܥܬ music، ܐܡܪ ܩܡ ܝܕܥܬ، ܐܢܐ ܡܫܡܥܢ music. ܐܝܕܐ ܐܘܦ ܐܝܩܪܐ، ܚܝܠ ܐܝܩܪܐ ܠܐ ܒܣܝܡܐ، that's it، ܠܐ ܝܠܗ ܒܣܝܡܐ ܐܝܩܪܐ. ܓܪܒܚ ܩܕ ܐܢܫ̈ܐ، ذوق ܕܐܢܫ̈ܐ ܡܪܡܚ ܠܗ ܩܕ ܗܘܐ ܒܘܫ ܨܦܝܝ. ܚܪܬܐ ܒܚܪܬܐ ܕܐܟܝ ܫܡܥܝ، ܐܝܬ ܐܢܫ̈ܐ ܫܡܥܝ classic، ܐܢܫ̈ܐ ܫܡܥܝ jazz، ܐܢܫ̈ܐ ܫܡܥܝ. ܒܚܝܠܐ ܕܐܠܗܐ، ܐܬܐ ܝܘܡܐ ܕܗܘܝܢ concert، ܘܪܘܡܪܡܐ ܩܐ ܙܡܪܬܐ ܘmusic ܕܐܘܡܬܢ. ܗܘܝܬܘܢ ܒܣܝܡܐ. ܗܘܝܬܘܢ ܟܠܘܟܘܢ ܒܣܝܡܐ، ܒܣܝܡܐ. ܐܕܝܠܗ ܫܪܟ ܠܘܟܘܢ ܡܢܢ ܕܐܘܐ ܒܝܡܐ. ܦܩܕܢ. ܛܥܢܢ ܡܢܬܚ ܡܢܘܟܘܢ ܥܠ ܕܐܢܝ ܡܢܗܪܝܬ̈ܐ، ܘܒܛܠܒܚ ܟܦܐ ܡܢ ܟܠܘܟܘܢ ܩܘܒܠܛܝܒܘܬܐ ܩܐ ܪܒܝ ܐܣܟܢܕܪ ܒܝܬ ܐܫܐ ܘܪܒܝ ܣܡܝܪ، ܙܡܪܐ ܡܘܚܒܐ ܓܝܓܝ، ܙܡܪܐ ܡܘܚܒܐ ܢܘܦܠ، ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܕܝܘܟܘܢ ܩܕ ܗܡܬܚ ܕܐܢܝ 3 ܣܥܬ̈ܐ ܡܫܠܐ ܠܘܟܘܢ ܪܥܝܢܢ. ܗܠܒܬ ܐܢ ܠܐ ܗܘܐ ܙܚܡܬ ܡܢ ܩܕܡ ܦܠܛܚ، ܒܥܝܚ ܡܕܟܪܚ ܚܕܟܡܐ ܡܢ ܐܘܡܢ̈ܐ ܕܝܢ، ܐܡܢ̈ܐ ܕܝܢ ܩܕ ܐܢܝ ܡܘܪܝܙܐ ܝܢܐ ܩܡ ܬܪܥܐ، ܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܪܫܝܡܐ، ܐܢܝ ܡܢܕܝܢ̈ܐ ܦܝܫܐ ܝܢܐ ܡܘܓܪܫܐ ܒܐܝܕܬ̈ܐ. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܡܝܩܪܐ دكتور قيس شعاوي. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܐܚܘܢܢ ܐܕܡ ܐܘܕܝܫܘ. ܝܕܥ ܠܘܟܘܢ ܡܢ ܩܘܒܠܛܝܒܘܬܐ ܩܐ ܐܚܘܢܢ ܝܪܝ ܟܪܠܣܘܢ. ܩܘܒܠܛܝܒܘܬܐ ܩܐ ܚܬܢ ܠܝܢܕܐ ܫܡܥܘܢ. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܐܚܘܢܢ ܣܥܕ ܕܢܝܐܠ. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܚܬܢ ܓܟܠܝܢ ܡܩܨܘܕ. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܐܚܘܢܢ ܫܘܢ ܐܘܕܝܫܘ. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܐܚܘܢܢ ܟܪܠ ܓܝܘܪܓܝܣ. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܚܬܢ ܦܒܪܘܢܝܐ ܕܘܝܕ ܡܢ ܐܬܪܐ ܕܐܘܣܬܪܠܝܐ، ܩܕ ܫܕܪܬܐ ܝܠܗ ܫܘܠܢܐ ܩܐ ܕܐܗܐ ܝܘܡܐ. ܩܘܒܠܛܝܒܘܬܐ ܪܒܐ ܓܘܪܬܐ ܩܐ ܪܒܝ ܡܘܫܐ ܕܘܝܕ. ܘܒܛܠܒܚ ܟܦܐ ܚܝܠܢ̈ܐ ܩܐ ܥܠܝܡܢ ܐܚܘܢܢ ܐܕܝ ܝܘܚܢܐ، ܩܕ ܐܘܦ ܗܘ ܫܘܪܟܐ ܝܠܗ ܓܘ ܕܐܢܝ ܦܘܠܚܢ̈ܐ ܕܐܕܝܘܡ. ܗܠܒܬ ܡܢ ܩܕܡ ܩܝܡܚ ܐܙܠܚ ܠܦܣܥܬܐ ܐܚܪܬܐ. ܗܠܒܬ ܪܒܝ ܩܫܐ ܒܬ ܨܠܐ، ܒܬ ܡܫܦܟ ܒܘܪܟܬܐ ܥܠ ܐܟܠܬܐ ܕܦܝܫܬܐ ܝܠܗ ܥܒܝܕܬܐ ܐܕܝܘܡ. ܒܛܠܒܚ ܗܪ ܗܕܟ ܡܢ ܐܪ̈ܚܢ ܕܝܢܐ ܐܬܝܐ ܡܢ ܡܕܝܢܬ̈ܐ ܐܚܪ̈ܢܐ، ܐܢܝ ܦܩܕܝ ܘܚܪܬܐ ܒܢܘܢ̈ܐ ܕܡܕܝܢܬܢ ܒܬܪܝܗܝ ܩܐ ܐܟܠܬܐ.